ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ. ܐܕܝܐ ܝܬܝܒܐ ܝܘܚ ܓܘ ܪܕܝܬܐ ܕܡܝܩܪܐ ܪܒܝ ܣܡܝܪ ܚܘܫܒܐ، ܒܪܚܫܐ ܝܘܚ ܥܠ ܡܕܝܢܬܐ ܕJönköping. ܪܒܝ ܣܡܝܪ ܐܕܝܐ ܒܬ ܗܩܝ ܠܢ ܩܕ ܐܝܟܐ ܝܘܚ ܓܘ ܡܕܝܢܬܐ ܕJönköping، ܡܘ ܐܝܬܠܢ، ܟܡܐ ܐܬܘܪ̈ܝܐ ܐܝܬܢ، ܡܘܕܝ ܥܒܕܐ ܝܢܐ. ܕܪܚ ܫܠܡܐ ܥܠܘܟ، ܐܦܢ ܡܘܝܕܐ ܝܘܚ. ܪܒܝ ܣܡܝܪ، ܐܚܬܘܢ ܗܩܝܡܘܢ ܒܘܬ ܐܬܘܪ̈ܝܐ ܝܢ ܫܘܬܦܘܝܬ̈ܐ ܝܢ ܕܘܟܢ̈ܐ ܕܐܝܬܠܢ ܓܘ Jönköping. ܒܣܝܡܐ ܪܒܝ. ܐܕܝܐ ܡܛܐ ܠܢ ܒܥܒܪܐ ܝܘܚ ܠܡܕܝܢܬܐ ܕJönköping. ܐܝܬܠܢ ܚܕ ܡܢܝܢܐ ܚܕ ܟܡܐ ܐܠܦ̈ܐ ܐܬܘܪ̈ܝܐ ܠܐܟܐ، ܟܡܐ ܝܢܐ ܠܐ ܝܕܥܢ. ܐܝܬܠܢ ܫܘܬܦܘܬܐ ܘܐܝܬܠܢ ܥܘܡܪ̈ܢܐ ܦܪ̈ܝܫܐ ܕܐܬܘܪ̈ܝܐ ܘܫܘܬܦܘܝܬ̈ܐ، ܙܘܕܐ ܡܢ ܚܕ ܫܘܬܦܘܬܐ. ܐܕܝܐ ܒܪܚܫܐ ܝܘܚ ܬܦܩܚ ܒܪܒܝ ܡܝܟܐܝܠ ܡܡܘ، ܗܘ ܕܝܠܗ ܡܠܦܢܐ ܕܠܫܢܐ ܐܡܗܝܐ ܓܘ ܕܐܗܐ ܡܕܝܢܬܐ، ܕܡܠܦ ܠܫܢܐ ܐܬܘܪܝܐ ܓܘ ܡܕܪ̈ܫܝܬܐ ܦܪ̈ܝܫܐ ܕܐܗܐ ܡܕܝܢܬܐ. ܘܐܕܝܐ ܒܬ ܐܙܠܚ ܠܚܕ ܡܕܪܫܬܐ ܒܫܡܐ ܕܦܐܪ ܒܪܗܐ، ܬܡܐ ܐܝܬܠܗ ܚܕ ܡܢܝܢܐ ܕܝܠܘܦ̈ܐ ܐܬܘܪ̈ܝܐ، ܒܬ ܬܦܩܚ ܒܝܗܝ ܘܡܢ ܒܬܪ ܗܕܐ ܒܬ ܗܘܐ ܠܢ ܚܕܐ ܬܦܩܬܐ ܒܡܝܩܪܐ ܪܒܝ ܡܝܟܐܝܠ ܡܡܘ. ܗܪ ܗܕܟܐ ܝܠܗ ܪܒܝ ܡܝܟܐܝܠ ܡܡܘ ܚܕ ܡܢ ܕܐܢܝ ܦܪ̈ܨܘܦܐ ܝܠܗ ܩܕ ܓܡܝܪܐ ܝܠܗ ܒܝܘܠܦܢܐ ܐܬܘܪܝܐ ܘܥܪܒܝܐ. ܚܕ ܟܬܒܐ ܝܠܗ ܡܗܝܪܐ، ܐܝܟ ܕܒܘܩܪܐ ܝܘܚ ܟܬܝܒܐ ܝܠܗ ܙܘܕܐ ܡܢ 20 ܟܬܒ̈ܐ، ܘܐܝܬܠܗ 14، 15 ܟܬܒ̈ܐ ܩܐ ܦܝܫܝ ܛܒܝܥܐ ܒܘܬ ܕܐܢܝ ܡܢܕܝܢ̈ܐ ܒܬ ܗܡܙܡܚ ܡܢܗ. ܐܕܝܐ ܕܘܒܚ ܡܛܐ ܠܢ ܓܘ ܡܕܝܢܬܐ ܕJönköping. ܪܒܝ ܣܡܝܪ، Jönköping ܟܡܐ ܪܚܩܝܘܬܐ ܐܝܬܠܗ ܡܢ ܣܬܘܟܗܘܠܡ؟ ܩܘܪܒܐ 300 ܝܢ 340 ܟܝܠܘܡܬܪ̈ܐ ܦܝܫܐ ܝܠܗ ܠܬܝܡܢܐ ܕܣܬܘܟܗܘܠܡ. ܠܬܝܡܢܐ ܕܣܬܘܟܗܘܠܡ، ܝܥܢܝ ܬܝܡܢܐ ܕܐܬܪܐ ܙܐ ܝܠܗ. ܬܝܡܢܐ ܕܐܬܪܐ، ܠܐ ܪܒܐ ܠܬܝܡܢܐ ܕܐܬܪܐ، ܒܣ ܐܗܐ ܐܬܪܐ ܪܒܐ ܝܪܝܟܐ ܝܠܗ ܡܢ ܓܪܒܝܐ ܠܬܝܡܢܐ ܝܠܗ ܝܬܝܪ ܡܢ 2000 ܟܝܠܘܡܬܪ̈ܐ. ܗܠܐ ܝܠܗ ܓܘ ܦܐܘܐ ܬܝܡܢܝܐ ܕܐܬܪܐ، ܗܐ، ܒܣ. ܐܝܢܐ ܪܒܝ ܣܡܝܪ، ܠܐܟܐ ܓܘ ܕܐܢܝ ܚܕ ܬܪܝ ܫܒ̈ܬܐ ܕܒܚܙܝܐ ܝܘܚ ܗܘܐ ܪܒܐ ܨܦܝܝ ܝܠܗ، ܟܠ ܝܘܡ ܫܡܫܐ ܝܠܗ، ܗܡܫܐ ܗܕܟܐ ܟܐ ܗܘܝܐ؟ ܠܐ ܪܒܝ، ܐܚܬܘܢ ܡܘܝܐ ܠܘܟܘܢ ܫܡܫܐ ܡܢܘܟܘܢ، ܡܢ ܐܬܪܐ ܕܗܘܠܢܕܐ. ܐܢܝ ܙܐ ܠܝܬܘܢ ܡܢ ܐܘܪܡܝ ܡܘܝܐ. ܡܢ ܐܘܪܡܝ ܡܘܝܐ ܠܘܟ. ܐܝܬ، ܗܐ، ܥܕܢܐ ܕܢܝܣܢ ܝܠܗ، ܝܘܡܢ̈ܐ ܒܫܚܢܐ ܝܢܐ ܚܕܟܡܐ، ܥܕܢܬܐ ܒܫܚܢܐ ܝܢܐ، ܫܡܫܐ ܦܠܛܐ ܝܠܗ ܚܕ ܝܘܡܐ، ܗܐ، ܐܝܬ، ܫܢܬܐ ܒܫܢܬܐ ܗܘܐ ܦܪܫܘܢܝܐ، ܒܣ ܨܦܝܝ ܩܒܠܢ ܓܘܪܬܐ ܝܠܗ ܐܢܝ ܝܘܡܢ̈ܐ، ܝܘܡܢ̈ܐ ܒܣܝܡ̈ܐ ܝܢܐ، ܫܡܫܐ ܒܣܝܡܐ. ܒܣ ܐܗܐ ܣܬܘܐ ܕܐܫܝܬܐ ܪܒܐ ܪܟܝܟܐ ܗܘܐ، ܠܐ ܗܘܐ ܣܬܘܐ ܩܫܝܐ، ܠܐ ܚܙܝܐ ܬܠܓܐ ܝܬܝܪ ܡܢ ܚܕܐ ܫܒܬܐ، ܠܐ ܒܙܘܕܐ. ܠܐܟܐ ܬܠܓܐ ܪܒܐ ܟܪܝܐ ܓܘ ܣܘܝܕܢ؟ ܐܝܬ ܥܕܢܬ̈ܐ ܝܬܐ، ܚܕ ܚܕ ܓܗܐ ܦܐܫ ܚܕ ܝܪܚܐ ܬܪܝ ܝܪ̈ܚܐ، ܝܢ ܚܕ ܚܕ ܓܗܐ ܝܬܐ ܬܪܝ ܬܠܬܐ ܓܗ̈ܐ ܒܫܢܬܐ ܦܐܫ ܚܕܟܡܐ ܫܒܬܝܬ̈ܐ ܟܠ ܓܗܐ. ܘܐܝܬ ܫܢ̈ܐ ܒܘܫ ܒܨܘܪ̈ܐ ܗܘܝ، ܒܣ ܐܗܐ ܫܢܬܐ ܪܒܐ ܪܒܐ ܒܨܘܪܐ ܒܚܡܝܪܢ، ܠܐ ܗܘܐ ܙܘܕܐ ܡܢ ܚܕ ܫܒܬܐ. ܐܗܐ ܝܠܗ ܚܕ ܡܢ ܒܢܝܢ̈ܐ ܕܒܝܬ ܨܘܒܐ ܕJönköping. ܐܢܝ ܒܢܝܢ̈ܐ ܕܦܝܫܐ ܝܢܐ ܐܟܐ. ܥܠ ܕܐܗܐ ܦܬܐ ܙܐ ܡܐܟ ܝܡܬܐ ܝܠܗ. ܗܝ ܚܕܐ ܝܡܬܐ ܙܥܘܪܬܐ ܝܠܗ ܠܐܟܐ، ܗܝ. ܐܝܟ ܕܡܒܝܘܢܐ ܝܠܗ ܠܐܟܐ ܪܒܐ ܡܝ̈ܐ ܐܝܬ ܓܘ ܣܬܘܟܗܘܠܡ. ܐܝܬ ܪܒܐ ܡܝ̈ܐ، ܐܝܬ ܝܡܬܐ ܕJönköping، ܕܐܡܪܝ ܠܗ ܫܡܐ ܝܠܗ Vättern. ܕܐܗܐ ܝܡܬܐ ܪܒܐ ܓܘܪܬܐ ܝܠܗ، ܝܘܚܢܐ ܦܠܛ ܚܕ 35، 40 ܟܝܠܘܡܬܪ̈ܐ. ܐܝܢܐ ܦܬܘܢܐ ܝܠܗ ܒܬ ܚܕܟܡܐ ܟܝܠܘܡܬܪ̈ܐ. ܠܐ، ܪܒܐ ܐܝܬܠܢ ܝܡܝܬܐ ܘܐܝܬܠܢ ܡܝܫܐ ܪܒܐ، ܝܥܢܝ، Om 150 meter, sväng till höger in på Kyrkogatan. ܪܒܝ ܣܡܝܪ، ܐܝܡܢ ܕܠܐܟܐ ܣܬܘܐ ܗܘܐ ܠܗ، ܗܠ ܟܡܐ ܕܪܓܐ ܬܢܚ ܒܨܠܝܐ ܝܬܘܢ ܚܘܬ ܣܝܦܪ؟ ܐܝܬ ܣܗܡܐ ܙܘܕܐ ܠܐܟܐ ܓܘ ܕܐܗܐ ܓܒܐ ܕܐܬܪܐ ܗܠ 10 ܬܚܘܬ ܣܝܦܪ، ܐܝܬ ܚܕ ܓܗܐ ܡܛܝܐ ܗܠ 20 ܬܚܘܬ ܣܝܦܪ، ܒܣ ܠܐ ܡܪܚ ܠܗ ܪܒܐ ܥܕܢܐ ܝܪܝܟܬܐ، ܒܠܟܐ ܚܕ ܫܒܘܥܐ ܝܢ ܬܪܝ، ܠܐ ܒܙܘܕܐ. ܘܟܠܝܬܐ ܝܠܗ ܟܡܐ ܦܘܚܐ ܒܐܬܝ ܚܕ ܓܗܐ ܐܦܢ ܕܫܚܝܢܘܬܐ ܠܐ ܝܠܗ ܡܚܙܘܝܐ، ܩܪܝܒܘܬܐ ܠܐ ܝܠܗ ܡܚܙܘܝܐ ܕܪܓܐ ܒܨܘܪܐ، ܐܝܢܐ ܦܘܚܐ ܡܥܒܕܐ ܝܠܗ ܕܪܫܐ ܠܐܢܫܐ ܒܩܪܝܒܘܬܐ ܪܒܐ. ܫܡܪ ܡܛܐ ܠܢ، ܐܗܐ ܝܠܗ ܡܕܪܫܬܐ ܚܒܪܗ skola. ܕܝܗ ܒܬ ܚܙܚ ܐܝܟܐ ܒܬ ܟܠܚ ܩܕ ܕܥܒܪܚ ܬܦܩܚ ܒܪܒܝ ܡܝܟܐܝܠ ܥܡ ܝܠܘܦ̈ܐ ܐܬܘܪ̈ܝܐ. ܩܪܝܐ ܝܢܐ ܠܫܢܐ ܐܬܘܪܝܐ ܠܐܟܐ ܓܘ ܕܐܗܐ ܡܕܪܫܬܐ. ܩܢܘܢܐ ܕܐܬܪܐ ܕܣܘܝܕܢ ܝܠܗ ܟܠ ܚܕ ܦܪܨܘܦܐ ܝܢ ܝܠܘܦܐ ܕܝܠܗ ܫܪܫܐ ܡܢ ܐܬܪ̈ܘܬܐ ܦܪ̈ܝܫܐ، ܐܝܬܠܗ ܙܕܩܐ ܕܩܪܐ ܠܫܢܐ ܐܡܗܝܐ، ܠܫܢܐ ܕܗܡܙܘܡܐ ܝܢܐ ܓܘ ܒܝܬܐ، 2 ܫܥܬ̈ܐ ܒܫܒܘܥܐ، ܒܫܒܬܐ. ܩܐ ܒܘܬ ܗܕܟ ܐܝܬܠܢ ܪܒܐ ܝܠܘܦ̈ܐ ܓܘ ܡܕܪ̈ܫܐ ܦܪ̈ܝܫܐ ܓܘ ܕܐܗܐ ܡܕܝܢܬܐ، ܘܪܒܝ ܡܝܟܐܝܠ ܝܙܠ ܠܚܕܟܡܐ ܡܢ ܕܐܢܝ ܡܕܪ̈ܫܝܬܐ ܩܕ ܟܦܫܝ ܐܢܝ ܝܠܘܦ̈ܐ ܩܕ ܩܪܝ ܠܫܢܐ، ܠܫܢܐ ܐܬܘܪܝܐ. ܫܠܡܐ ܪܒܝ ܡܝܟܐܝܠ. ܕܐܟܝ؟ ܟܝܦܘܟ؟ ܟܠ ܝܘܡ ܒܚܙܝܐ ܝܘܚ ܓܘ Skype ܕܝܘܚ ܙܝܠܐ ܠܐܟܐ ܩܬܘܟ. ܕܘܢܝܐ ܣܪܬܐ ܝܠܗ. ܕܘܢܝܐ ܣܪܬܐ ܝܠܗ. ܗܘܝ ܒܣܝܡܐ، ܚܒܪܬܢ ܨܦܝܝ ܒܣܝܡܐ ܪܒܝ ܡܝܟܐܝܠ. ܒܚܕܝܐ ܝܘܚ ܪܒܐ ܩܕ ܐܕܝܘܡ ܒܬܦܩܐ ܝܘܚ ܒܝܘܟܘܢ، ܒܦܪܨܘܦܘܟܘܢ. ܐܝܡܢ ܕܐܕܝ ܒܐܬܝܐ ܝܘܚ ܡܢ ܪܒܝ ܣܡܝܪ ܚܕܒܫܒܐ ܗܘܡܙܡ ܠܢ ܒܕܝܘܟܘܢ ܩܕ ܚܕ ܦܪܨܘܦܐ ܝܬܘܢ ܝܠܝܦܐ ܡܗܝܪܐ ܒܝܘܠܦܢܐ، ܒܠܫܢܐ ܝܡܝܐ، ܒܠܫܢܐ ܐܬܘܪܝܐ ܘܒܠܫܢܐ ܥܪܒܝܐ، ܐܝܐ ܣܘܝܕܝܐ. ܚܕܘܬܐ ܣܘܝܕܝܐ. ܝܠܗ ܘܠܝܬܢ ܝܠܗ ܒܕܘܙܘܬܐ ܡܘܕܝ، ܫܘܠܢ ܝܠܗ ܘܠܝܬܢ ܝܠܗ ܓܪܓ. ܐܚܢܢ ܠܐ ܝܘܚ ܡܘܠܟܢ ܕܓܢܢ، ܡܘܠܟܐ ܕܡܠܬ ܝܘܚ، ܕܥܡܐ ܝܘܚ، ܕܐܘܡܬܐ ܝܘܚ، ܓܪܓ ܡܩܪܒܚ. ܒܟܠ ܚܕܐ ܐܘܡܬܐ ܩܝܡܝ ܚܕܟܡܐ ܦܪܨܘܦܐ، ܗܠܒܬ ܗܘܐ ܠܢ ܗܘ ܟܟܪܐ، ܗܝ ܡܘܗܒܬܐ، ܗܝ ܡܘܗܒܬܐ ܠܐ ܩܐ ܓܢܢ ܚܡܚ ܠܗ ܓܘ ܡܘܚܢ، ܓܘ ܠܒܢ، ܓܘ ܟܝܢܢ، ܠܐ. ܩܐ ܡܠܬ ܝܠܗ. ܡܠܬ ܓܪܓ ܫܪܦ ܗܝܕܐ ܡܚ ܫܫܠܬܐ ܝܠܗ. ܡܚ ܚܠܩܝܬܐ ܫܫܠܬܐ ܝܠܗ. ܐܚܢܢ ܒܐܙܠܚ ܡܝܬܚ ܘܐܬܝ ܐܚܪܢܐ ܘܐܚܪܢܐ ܘܐܚܪܢܐ. ܐܝܟ ܕܝܘܚ ܒܬܟܪܐ ܐܒܗ̈ܬܐ ܩܕܡܝ̈ܐ ܣܪܓܘܢ ܘܣܢܛܝܪ ܘܫܪܟܐ. ܒܫܝܢܐ ܪܒܝ، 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 ܒܫܝܢܐ ܬܝܒ. ܐܕܝܐ ܚܙܝܡܘܢ ܐܘܦ ܐܚܬܘܢ ܠܐ ܝܬܘܢ ܡܚܙܝ ܘܝܕܥܠܐ ܐܚܟܝ. ܚܫܐ ܬܒܟܝܢ ܬܪܝ ܫܢ̈ܐ ܗܠܐ. ܘܠܗ، ܐܚܬܝ ܐܦ ܓܘ ܕܘܟܐ ܩܠܐ. ܐܝܢܐ ܕܝܐ ܚܕܟܡܐ ܒܘܫ ܒܨܘܪ. ܐܝܬ ܠܘܟ ܪܒܐ ܝܠܘܦ̈ܐ ܐܬܘܪ̈ܝܐ؟ ܐܚܢܢ ܐܝܬ ܠܢ ܝܠܘܦ̈ܐ ܪܒܐ، ܐܚܢܢ ܡܪܝܙܚ ܠܗܘܢ، ܡܠܦܚ ܠܗܘܢ، ܫܕܪܚ ܠܗܘܢ ܟܣ ܕܘܟܐ. ܒܫܝܢܐ، ܐܚܬܘܢ ܐܢܐ ܟܠܘܟܘܢ ܐܬܘܢ ܒܫܝܢܐ. ܐܚܪܢܐ ܗܘ ܒܢܝܢܐ ܐܚܬܘܢ ܒܟܡܠܝܬܘܢ ܠܗ ܩܬܢ. ܡܚ ܒܢܝܢܐ ܝܠܗ. ܠܐ، ܐܚܢܝ ܒܣܢܕܚܢܐ، ܐܚܢܝ ܐܣܣ ܡܬܚ ܠܗ ܐܚܢܢ ܘܐܚܬܘܢ ܒܢܝܬܘܢ. ܕܘܙ، ܠܐ ܒܣܢܕܚܢܐ. ܕܝܐ ܡܕܥܘܝܢܘ ܩܐ ܪܒܝ ܘܠܘܕܝܐ، ܩܕ ܓܘ ܕܗܘ ܐܬܪܐ ܟܠܗ ܐܢܫ̈ܐ ܐܝܬܢ ܙܕܩܐ ܕܩܪܝ 2 ܫܥܝ̈ܬܐ ܒܫܒܘܥܐ ܠܫܢܐ ܐܡܗܝܐ. ܘܡܝܪܝ ܪܒܝ ܡܝܟܐܝܠ ܚܕ ܡܢ ܡܠܘܦ̈ܐ ܝܠܗ ܠܫܢܐ ܐܬܘܪܝܐ ܓܘ ܡܕܪܫܝܬܐ ܦܪܝܫܐ ܕܐܗܐ ܡܕܝܢܬܐ. ܠܐ، ܬܪܝ ܡܕܪܫܝܬܐ. ܬܪܝ ܡܕܪܫܝܬܐ. ܡܩܕܡܢ̈ܐ، ܓܝܡܢܣܝܘܢ ܐܡܪܚ ܠܗܘܢ، ثانوية ܐܡܪܚ ܠܗ. ܩܕܡܬܐ ܡܩܪܝܢ ܗܘܐ، ܝܥܢܝ، عربي ܘܣܘܪܬ، ܐܝܬ ܗܘܐ ܠܝ 120 ܝܠܘܦ̈ܐ، ܒܣ ܗܕܝܐ ܠܐ، ܗܕܝܐ ܒܣ ܫܩܝܠܢ ܓܝܡܢܣܝܘܢ، ܫܒܥܐ ܣܟܘܠܝ̈ܐ، ܠܫܢܐ ܐܬܘܪܝܐ. ܐܝܬ ܠܘܟ ܫܒܥܐ؟ ܫܒܥܐ. ܗܪ ܠܫܢܐ ܐܬܘܪܝܐ. ܫܒܥܐ ܠܫܢܐ ܐܬܘܪܝܐ ܓܘ ܡܕܪܫܬܐ ܡܬܩܕܡܢܬܐ. ܐܝܬ ܠܢ ܩܪܘܒܐ ܠ150 ܣܟܘܠܝ̈ܐ ܕܩܪܝ ܠܫܢܐ. ܐܝܬ ܠܢ ܚܕ ܫܒܥܐ ܬܡܢܝܐ ܥܪܒܝܐ. ܒܣ ܓܘ ܡܕܪܫܬܐ ܡܬܩܕܡܢܬܐ ثانوية ܒܣ ܐܢܐ. ܐܢܐ ܦܝܫܝ ܚܕ ܫܢܬܐ ܘܦܪܩܐ ܡܢܗ. ܘܐܝܬܠܘܟܘܢ ܡܠܦܢ̈ܐ ܐܚܪ̈ܢܐ ܕܡܨܝ ܫܩܠܝ ܠܗ ܫܘܦܐ؟ ܐܚܪܢܐ ܐܟܝܕ، حتما ܡܠܦܢ̈ܐ ܝܢܐ ܪ̈ܒܢܝܐ ܓܪܓ ܫܩܠܝ ܫܘܦܐ. ܗܕܝܐ ܒܐܙܠܚ ܠclass. ܗܐ. ܗܪ ܒܐܘܪܚ ܡܐܟܐ ܡܢ ܡܕܪܫܬܐ ܐܡܪܚ ܠܗ Per Brahe gymnasiet، ܝܠܗ ܡܕܪܫܬܐ ܡܬܩܕܡܢܬܐ، ܘܒܐܙܠܚ ܠclass ܟܣܠܝ. ܒܣ ܟܠܝܗܝ ܕܝܗ ܘܐܢܐ ܝܬܝܒܐ ܬܡܐ ܒܣܦܪܐ ܒܣܟܝܢܐ. ܠܐ ܚܬܡܝܬܘܢ، ܡܝܬܘܢ ܟܦܝܢܐ ܡܐܟܠܘܟܘܢ ܟܒܒ. ܡܘܕܝ ܒܪܐ؟ ܟܦܝܢܐ ܝܬܘܢ؟ ܒܝܬ. ܨܦܝܝ. ܗܐ، ܒܣ ܒܫܕܪܢܘܟܘܢ ܓܠܕܐ ܓܠܕܐ، ܠܐ ܬܚܡܠܝ. ܐܝܓܗ ܗܡܙܘܡܚ ܒܣ ܕ1 ܒܢܝܣܢ ܕܘܙܘܬܐ، ܘby chance ܗܘܐ ܠܗ، ܝܥܢܝ، تلفزيون، interview ܕܝܗܘܐ ܥܒܝܕܐ ܥܡܝ ܡܚܙܘܝܐ ܝܗܘܐ. ܦܡܘܬܒ ܠܢ، ܫܘܪܐ ܠܢ ܓܫܘܩܐ ܒܝܗ ܘܒܕܪܫܐ ܥܠܘܗ. ܫܘܪܐ ܠܢ ܒܕܪܫܐ ܥܠܘܗ، ܫܘܪܐ ܠܢ ܒܟܬܒܐ ܐܚܪܢܐ ܠܐܟܐ ܥܠ ܠܘܚܐ، ܡܘܕܝ ܣܝܩܘܡܐ ܐܝܬܠܢ، ܝܥܢܝ ܡܘܕܝ ܥܘܗܕܢܐ ܐܝܬܠܢ، tillfälle ܐܡܪܚ. ܐܝܬܠܢ ܬܠܬܐ، تقريبا ܬܠܬܐ ܥܘܗܕܢ̈ܐ ܐܢܢܩܝ̈ܐ ܐܠܨܝ̈ܐ، ܝܥܢܝ viktiga. 1 ܒܢܝܣܢ، ܘܝܘܡܐ ܕܣܗܕ̈ܐ، ܘܝܘܡܐ ܕܠܫܢܐ ܐܬܘܪܝܐ. ܘܝܘܡܐ ܕܠܫܢܐ ܐܬܘܪܝܐ ܗܠܒܬ ܚܕܬܐ ܗܘܐ ܠܗ، ܝܥܢܝ ܫܢܬܐ ܕܥܒܪ، ܦܣܩ ܠܢ ܓܘ ܫܝܟܓܘ ܩܕ ܐܗܐ ܝܘܡܐ ܒܬ ܗܘܐ ܝܕܝܥܐ ܒܫܡܐ ܕܠܫܢܐ ܐܬܘܪܝܐ، ܝܘܡܐ ܕܠܫܢܐ ܐܬܘܪܝܐ، 21 ܒܢܝܣܢ. ܒܣ 21 ܒܢܝܣܢ ܗܠܒܬ ܗܘܝܐ ܝܠܗ ܝܘܡܐ ܕܥܐܕܐ ܕܦܨܚܐ ܕܡܪܢ، ܠܐ ܡܨܚ ܥܒܕܚ ܙܘܝܚܐ، ܝܢ ܥܕܥܐܕܐ، ܦܐ ܐܚܢܢ ܒܥܒܕܚ ܠܗ 26 ܒܢܝܣܢ، 26 ܒܐܒ. ܥܒܕܚ ܠܗ ܓܘ ܫܘܬܦܘܬܐ، ܠܐ ܡܢܫܝܬܘܢ، ܘܪܩܐ ܟܠܝܚ ܩܬܘܟܘܢ، ܐܣܟܘܠܝ̈ܐ ܒܬ ܩܪܝ ܫܥܪ̈ܐ ܬܡܐ، ܡܣܪܚܬܐ ܒܥܒܕܝ، ܗܩܝܬܐ ܒܩܪܝ، ܘܫܪܟܐ ܥܒܕܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܡܢ class 1، ܡܢ class ܓܢܬ ܫܒܪܐ ܐܡܪܚ ܠܗܘܢ، ܝܥܢܝ förskola، ܗܘܝ ܗܠ gymnasium، ܗܠ ܡܕܪܫܬܐ ܡܬܩܕܡܢܬܐ. ܦܐ ܗܘ ܝܘܡܐ ܗܠܒܬ ܠܐ ܡܢܫܝܬܘܢ ܗܘ ܝܘܡܐ. ܐܒܗܘܟܘܢ ܘܐܚܬܘܢ ܓܪܓ ܚܙܪܝܬܘܢ ܓܘ ܝܘܡܐ. ܚܪܬܐ ܒܐܬܝܐ ܝܘܚ ܠܕܐܢܐ ܣܝܩܘܡ̈ܐ ܐܚܪ̈ܢܐ، 1 ܒܢܝܣܢ، ܡܐܝܟܐ ܝܠܗ ܐܬܝܐ 6764، ܬܡܘܗܐ ܡܘܚܙܐ ܠܢ ܕܐܟܝ ܝܠܗ ܒܐܬܝܐ، ܘܣܒܒ̈ܐ ܡܘܕܝ ܝܢܐ ܗܘܝܐ. ܡܢ ܫܢܬܐ 2638، ܚܪܬܐ 2112، ܐܢܬ ܒܨܠܝܐ ܠܕܐܘܐ ܣܝܩܘܡܐ. ܐܝ ܩܨܬ ܝܪܝܟܬܐ ܝܠܗ ܗܠܒܬ. ܚܪܬܐ ܗܡܙܡܢ ܒܣ ܕܝܘܡܐ ܕܣܗܕ̈ܐ، ܬܚܪܢ ܒܘܬ ܝܘܡܐ ܕܩܛܠܐ ܕܐܬܘܪ̈ܝܐ، ܕܝܠܗ ܗܘܝܐ ܓܘ ܐܬܪܐ، ܓܘ ܒܝܬ ܢܗܪܝܢ، ܒܥܕܢܗ ܚܘܟܡܐ، ܣܒܒ ܐܬܘܪ̈ܝܐ ܒܥܝ ܫܩܠܝ ܗܘܘ ܚܘܟܡܐ، ܒܥܝ ܫܩܠܝ ܗܘܘ ܫܘܠܛܢܐ، ܐܝܢܐ ܗܘܐ ܠܗ ܚܕܐ ܐܗܘܠ، ܠܐ ܒܥܝ ܗܘܘ ܥܪ̈ܒܝܐ ܗܠܒܬ، ܘܩܘܪ̈ܕܝܐ ܘܫܪܟܐ، ܦܝܫ ܠܗܘܢ ܩܛܝܠܐ ܩܘܪܒܐ ܠ5000 ܐܬܘܪ̈ܝܐ ܬܡܐ. 5000 ܒܠܟܐ ܙܘܕܐ. ܘܥܕܢܗ ܗܠܒܬ ܐܢ ܕܝܢܐ ܒܥܡܪܐ ܐܕܝܘܡ ܓܘ ܣܘܪܝܐ، ܚܕܟܡܐ ܡܢܘܟܘܢ ܡܢ ܣܘܪܝܐ ܝܢܐ، 1933 ܗܘܐ ܠܗ ܐܗܐ ܓܕܫܐ، ܝܥܢܝ ܐܗܐ händelse ܐܡܪܚ. ܦܐ ܒܕܐܗܐ ܣܝܩܘܡܐ ܚܫ ܠܗܘܢ ܐܬܘܪ̈ܝܐ ܕܝܢ ܥܠ ܣܘܪܝܐ، ܘܗܠ ܐܕܝܘܡ ܕܝܢܐ ܒܚܝܐ ܬܡܐ. ܘܐܚܬܘܢ ܐܒܗܬܘܟܘܢ ܣܒܘܟܘܢ ܕܐܘܐ ܣܝܩܘܡܐ ܚܝܫܐ ܝܢܐ ܬܡܐ. ܚܪܬܐ ܫܩܠ ܠܗܘܢ ܦܘܣܩܢܐ، ܝܥܢܝ beslut، ܩܕ ܐܗܐ ܝܘܡܐ 7 ܒܛܒܚ، ܗܘ ܝܘܡܐ ܕܓܕܫ ܠܗ، ܦܝܫ ܠܗܘܢ ܩܛܝܠܐ ܐܢ ܐܬܘܪ̈ܝܐ، ܝܢ ܛܒܚ ܝܢ ܐܒ ܐܡܪܚ ܠܗ، ܬܪܘܢܬܝ ܚܒܪ̈ܢܐ ܐܬܘܪ̈ܝܐ ܝܢܐ، ܝܪܚܐ ܕܝܢ. ܪܫܡ ܠܗܘܢ ܩܕ ܟܠ ܫܢܬܐ ܒܬ ܡܙܝܚܝ ܠܗ ܐܗܐ ܝܘܡܐ ܠܐܝܩܪܐ ܕܪ̈ܘܚܬܐ ܕܣܗܕ̈ܐ. Martyrs' Dag ܟܐ ܐܡܪܚ ܠܗ. Martyrs' Dag. ܚܪܬܐ ܐܝܬ ܗܘܐ ܠܢ ܝܘܡܐ ܕܠܫܢܐ ܗܡܙܡܢ ܒܣ، ܘ1 ܒܢܝܣܢ ܙܐ، ܐܕܝܐ ܝܘܡܐ 3 ܒܢܝܣܢ ܝܠܗ. ܝܥܢܝ ܡܢ 1 ܒܢܝܣܢ ܗܠ 12، ܝܥܢܝ ܗܠܐ ܙܘܝܚܐ ܒܓܘܓܐ ܝܠܗ. ܗܠ ܝܘܡܐ 12. ܡܠܟܐ ܓܒܪ ܗܘܐ، ܚܪܬܐ ܐܢ ܟܗܢ̈ܐ ܐܚܪ̈ܢܐ ܟܠܝܗܝ ܕܪܝ ܗܘܘ ܠܕܘܟܢ̈ܐ ܡܬܘܬ̈ܐ ܕܝܗܝ، ܘܦܪܩ ܗܘܐ 1 ܒܢܝܣܢ. ܘܐܝܟ ܕܚܙܐ ܠܘܟܘܢ ܓܘ ܦܝܠܡܐ ܕܝܘܚ ܗܘܐ ܗܡܙܘܡܐ، ܡܘܕܝ ܝܗܘܐ ܝܘܡܐ ܩܕܡܝܐ، ܝܘܡܐ ܬܪܝܢܐ، ܝܘܡܐ ܬܠܝܬܝܐ، ܚܪܬܐ ܗܘܡܙܡ ܠܢ ܩܕ ܐܢ ܥܕܬ̈ܐ ܪܝܙܐ ܘܪܣܡܐ ܕܐܝܬ ܗܘܐ ܠܢ ܡܢ ܩܕܡ ܡܫܝܚܝܘܬܐ، ܐܕܝܘܡ ܝܘܡܐ ܡܦܠܘܚܐ ܝܘܚ ܓܘ ܥܕܬܐ ܕܝܢ. ܣܒܒ ܐܝܬ ܗܘܐ ܟܗܢ̈ܐ، ܡܫܡܫܢ̈ܐ، ܐܠܗ̈ܐ ܕܐܡܪܝ ܗܘܐ ܠܗܘܢ. ܒܘܬ ܗܕܐ، ܗܠܒܬ ܟܠܘܟܘܢ ܚܝܫܐ ܝܬܘܢ ܥܘܡܪܐ، ܚܙܝܐ ܝܬܘܢ. ܐܝܕܢ ܬܢܬܢܝ ܠܗ ܥܘܡܪܐ، ܒܡܘܕܝ؟ ܒܡܘܕܝ ܬܢܬܢܝ ܠܗ؟ ܡܘ ܐܡܪܚ ܠܗ؟ ܒܣܡܐ. ܒܣܡܐ ܓܢܘܟܘܢ. ܒܣܡܐ. ܗܘ ܙܒܢܐ ܙܐ ܡܦܠܚܝ ܗܘܘ ܒܣܡܐ. ܟܗܢ̈ܐ ܕܗܘ ܙܒܢܐ ܝܠܒܫܝ ܗܘܘ ܓܠܐ ܚܘܪܐ. ܟܗܢ̈ܐ ܕܝܢ، ܕܝܢ ܩܫ̈ܐ ܕܝܢ ܝܠܒܫܝ ܡܘܕܝ؟ ܫܡܫ̈ܐ؟ ܡܘܕܝ ܓܠܐ ܝܠܒܫܝ؟ ܚܘܪܐ. ܚܘܪܘܬܐ ܡܥܢܝܐ ܕܝܗ ܨܦܝܘܬܐ، ܕܟܝܘܬܐ. ܓܘ ܫܪܝܥܬܐ ܕܩܕܡ ܡܫܝܚܐ ܟܐ ܒܪܟ ܗܘܐ ܡܠܟܐ ܩܡ ܐܠܗܐ ܐܫܘܪ. ܟܐ ܒܪܟ ܗܘܐ ܗܕܟܐ. ܡܚܝ ܗܘܐ ܟܦܘܠܐ. ܟܐ ܒܪܟ ܗܘܐ، ܗܠܒܬ ܟܦܘܠܐ ܐܝܬ ܠܗ ܡܥܢܝܐ ܕܝܗ ܟܦܐ ܐܡܪܚ ܠܗ ܒܠܫܢܐ ܕܝܢ، ܡܢ ܟܦܘܠܐ. ܟܐ ܒܪܟ ܗܘܐ. ܐܚܢܢ ܙܐ ܐܕܝܘܡ ܝܘܡܐ ܟܐ ܒܪܟܝ ܓܘ ܥܘܡܪܐ، ܟܐ ܒܪܟܝܬܘܢ ܓܘ ܥܘܡܪܐ ܝܢ ܠܐ؟ ܠܐ، ܟܐ ܗܘܝܐ، ܐܝ ܗܘܝܐ. ܐܝ ܡܚܙܝܬܐ ܚܕ ܐܝܩܪܐ ܐܡܪܚ. ܚܪܬܐ ܠܐ ܡܢܫܝܬܘܢ، ܐܝܬܢ ܚܕ ܡܢܕܝ، ܝܥܢܝ ܝܠܗ ܝܘܡܐ ܕܕܘܓܠܐ. ܠܐ؟ ܝܘܡܐ ܕܕܘܓܠܐ 1 ܒܢܝܣܢ، ܪܒܐ ܕܘܓܠܐ ܗܘܝ. ܗܝܓܗ ܕܗܘ ܙܒܢܐ ܙܐ، ܐܝܬ ܗܘܝ ܡܢ ܬܡܐ ܟܐ ܐܡܪܝ ܩܕ ܐܬܝܬܐ ܝܠܗ ܝܘܡܐ ܕܕܘܓܠܐ، ܐܝܬ ܪܒܐ ܗܩܝܬ̈ܐ ܠܝܘܡܐ ܕܕܘܓܠܐ، ܒܣ ܒܐܡܪܐ ܝܢܐ ܝܘܡܐ ܕܫܒܥܐ ܟܐ ܛܠܩ ܗܘܐ ܡܠܟܐ، ܡܠܟܐ ܛܫܝ ܗܘܐ ܠܗ ܓܢܗ. ܩܡܘܕܝ ܛܫܝ ܗܘܐ ܠܗ ܓܢܗ ܡܠܟܐ؟ ܩܕ ܡܚܙܐ ܡܘܕܝ ܒܘܠܒܠܐ ܒܥܒܪܐ. ܐܚܪܢܐ ܥܕܢܐ ܕܗܘ ܐܙܠ ܗܘܐ ܛܫܝ ܗܘܐ ܠܗ ܓܢܗ، ܟܐ ܗܘܐ ܓܢܒܘܬܐ، ܩܛܠܐ، ܒܘܠܒܠܐ ܟܐ ܗܘܝ ܗܘܐ، ܝܥܢܝ، ܐܝܟ ܕܐܡܪܚ ܠܗ، ܠܝܬ ܗܘܐ ܪܝܙܐ ܦܝܫܐ. ܗܠ ܒܠܝܠܐ ܟܐ ܕܥܪ ܗܘܐ. ܟܐ ܕܥܪ ܗܘܐ، ܟܠ ܐܚܪܢܐ ܕܥܪ ܗܘܐ، ܚܘܟܡܐ ܕܥܪ ܗܘܐ، ܐܝܟ ܕܝܗܘܐ. ܗܝܓܗ ܐܗܐ ܝܘܡܐ ܒܐܡܪܐ ܚܕܟܡܐ ܡܢ ܟܬܒ̈ܐ ܒܐܡܪܐ ܝܢܐ ܩܕ ܝܘܡܐ ܕ1 ܒܢܝܣܢ، ܝܘܡܐ ܕܕܘܓܠܐ ܕܝܗ ܐܡܪܝ ܠܗ، كذبة نيسان ܝܥܢܝ بالعربي، ܚܡ ܝܘܡܐ ܒܬܘܠܐ ܒܙܝ ܣܘܝܕܝ، ܒܘܬ ܠܫܢܐ. ܐܝ ܝܘܡܐ ܕܕܘܓܠܐ. ܠܐ ܐܝܬܠܘܟܘܢ. ܐܦܪܝܠ ܐܝ ܚܡ ܝܠܗ. ܒܐܡܪܐ ܡܢ ܬܡܐ ܝܢܐ ܫܩܝܠܗ ܐܗܐ ܗܩܝܬ. ܘܗܠܒܬ ܐܝܬ ܗܩܝܬ̈ܐ ܐܚܪ̈ܢܐ، ܝܥܢܝ ܠܐ ܒܥܝܢ ܥܒܪܢ ܓܘ ܦܨܘܠܝܐ، ܝܥܢܝ ܐܙܠܢ ܒܙܘܕܐ، ܐܝܬ ܪܒܐ ܩܝܡܐ ܐܚܪܢܐ ܡܨܚ ܢܙܠ ܒܣܐ. ܣܒܒ ܐܕܝܘܡ ܝܘܡܐ ܐܝܬܠܢ ܬܪܝ ܐܪ̈ܚܐ، ܐܢܝ ܕܝܢܐ ܥܡܢ، ܐܝܬܠܢ ܡܝܩܪܐ ܘܠܕܝܐ، ܕܐܬܝܐ ܝܠܗ ܡܢ ܗܘܠܢܕ، ܝܠܗ ܡܫܬܐܠܢܐ ܚܕ website، ܕܦܐ ܕܐܡܪܚ ܠܗ website، ܠܫܢܐ ܐܬܘܪܝܐ، ܘܬܡܐ ܡܘܚܙܝ ܠܗ ܩܬܘܟܘܢ ܒܠܟܐ ܚܕܟܡܐ ܡܢܘܟܘܢ ܗܓܝܢܐ ܐܬܘܪܝܐ ܐܢ ܬܚܪܝܬܘܢ. ܠܐ؟ ܘܐܚܬܘܢ ܡܘܚܙܝܬܘܢ ܩܐ ܐܒܗ̈ܐ ܕܝܘܟܘܢ إن شاء الله. ܠܐ؟ ܐܡܪ ܠܗ ܡܘܚܙܝܬ ܩܝܡܐ ܩܬܝ، ܠܐ؟ ܘܐܙܝ. ܘܐܚܪܢܐ، okay. ܘܐܝܬܠܢ ܙܐ ܪܒܝ ܣܡܝܪ ܚܘܫܒܐ، ܝܠܗ ܠܐܟܐ، ܝܠܗ ܪܒܝ ܓܘ ܒܝܬ ܨܘܒܐ ܡܬܟܢܫܢܝܬܐ ܐܡܪܚ ܠܗ، ܝܘܡܐ ܩܬܝ، ܬܪܘܢܬܝ ܚܒܪ̈ܐ ܕܘܙ ܝܢܐ، ܣܒܒ synonym ܝܢܐ، synonym ܕܝܢ ܝܢܐ ܬܪܘܢܬܝ. ܟܐ ܡܩܪܐ ܬܡܐ ܓܘ university، ܘܐܝܬܠܢ ܒܚܫܒܢ ܚܕ 10 ܝܠܘܦ̈ܐ ܐܣܟܘܠܝ̈ܐ، ܚܕ ܡܢܝܗܝ ܝܠܗ ܟܫܝܪܐ ܬܚܪܝܬܘܢ ܠܗ، ܘܚܬܐ ܕܝܗ ܒܩܪܝܐ ܝܢܐ ܬܡܐ، ܘܐܝܬܠܢ ܝܠ̈ܐ ܐܚܪ̈ܢܐ. ܦܐ ܐܢܝ ܒܩܪܝܐ ܝܢܐ. ܦܐ ܐܕܝܘܡ ܝܘܡܐ ܒܐܬܝܐ ܝܠܗ ܠܐܝܩܪܐ ܕܝܢ ܠܐܟܐ، ترقيبياً، ܘܩܒܘܠܚ ܪܒܐ ܒܫܝܢܐ، ܘܗܠܒܬ ܐܘܦ ܐܢܝ ܒܬ ܗܘܝ ܠܗܘܢ ܚܕܐ ܗܡܙܡܬܐ، ܘܚܙܝܡܘܢ ܟܡܐ ܒܣܡܬܐ ܝܠܗ، ܐܢ ܬܪܝ ܚܙܝܐ ܬܪܝ ܚܕ ܡܢ ܗܘܠܢܕ، ܘܚܕ ܡܢ ܣܘܪܝܐ، ܦܝܫܐ ܪܒܝ ܠܐܟܐ، ܘܚܕ ܡܢ ܥܝܪܩ، ܦܝܫܐ ܪܒܝ ܠܐܟܐ. ܕܝܟ ܡܣ ܐܘܦ ܐܚܬܘܢ ܩܕܬܝ ܬܪܚܐ ܒܬ ܗܘܝܐ. ܐܙܝܬܘܢ ܐܬܪ̈ܘܬܐ ܐܚܪ̈ܢܐ ܬܦܩܝܬܘܢ ܒܐܬܘܪ̈ܝܐ، ܟܠ ܚܕ ܓܘ ܚܩܠܐ ܕܓܢܗ ܗܠܒܬ. ܩܕ ܠܐ ܡܪܝܚ ܠܗ ܪܒܐ، ܗܡܙܡܝܬ̈ܐ ܪܒܐ ܝܢܐ، ܗܠܒܬ، ܟܠ ܚܕ ܡܢܘܟܘܢ ܒܥܐ ܕܐܡܪ ܡܘܕܝ ܝܠܗ ܫܡܗ ܘܡܘܕܝ ܦܐܘܐ ܐܝܩܪܐ، ܒܠܟܐ ܠܢܝܐ ܗܠ ܝܣܪ. ܓܐܟ ܦܘܠܘܣ، doktor kommunikationsteknik, Bäckedal, sista året. ܝܥܢܝ ܫܢܬܐ ܐܚܪܝܬܐ. ܫܢܬܐ ܐܚܪܝܬܐ. ܫܡܝ ܐܪܒܠܝܢܐ ܘܐܝܩܪܝ ܝܘܢ Samhällsprogrammet beteendevetenskap ܘܝܠܗ ܫܢܬܐ ܐܚܪܝܬܐ. ܝܥܢܝ ܥܠܡܐ ܕܫܘܬܦܘܬܐ ܐܡܪܚ ܠܗ. ܐܝܡܐ ܕܒܘ، ܐܝܩܪܝ ܝܘܢ andra år, samhällsbeteende. ܫܢܬܐ ܕܬܪܝ، ܫܢܬܐ؟ ܫܢܬ ܬܪܝ؟ ܫܢܬ ܬܪܝ. ܡܘܪܐ ܫܢܬ ܬܪܝ ܘܫܢܬ ܬܠܬܐ ܘܫܢܬ ܚܡܫܐ. ܘܚܪܬܐ ܡܘܕܝ ܝܗܘܐ ܠܡܝܕܝܐ؟ Beteendevetenskap. ܡܚܕܝ. Beteende. ܗܠܒܬ ܫܘܬܦܘܬܐ. ܫܡܝ ܪܘܣܬ ܓܘܪܓ، ܙܐ årskurs 2، samhällsbeteende. ܫܢܬ ܬܪܝ. ܫܢܬ ܬܪܝ. ܫܡܝ ܡܪܝ ܢܝܣܢ، ܘܩܪܝܢ ܗܠ ܟܠܣ 12 ܓܘ ܐܬܪܝ، ܒܣ ܐܟܐ ܐܬܐ ܠܢ ܐܟܐ ܠܢ ܝܠܦܐ لغة ܐܟܐ ܓܘ ܐܬܪܐ ܕܣܘܪܝܐ. ܐܬܪܐ ܐܝܟܐ ܝܠܗ؟ ܣܘܪܝܐ. ܡܢ ܕܐܝ ܡܬܐ؟ 300. ܗܠ ܡܢܝܐ ܒܣ ܚܝܚ ܓܘ 300. ܫܡܝ ܡܝܪܝ، ܐܢܐ ܩܪܝܬܐ ܓܘ ܐܬܪܝ ܗܠ ܟܠܣ 11، ܘܕܪܘܝ ܩܪܐ ܠܐܟܐ ܠܫܢܐ. ܐܘܦ ܐܝ ܚܕܬܐ ܠܐܟܐ. ܫܡܝ ܝܠܗ ܐܡܢܕܐ ܫܡܘ، ܘܩܪܝܢ samhälle ܫܢܬܐ ܚܡܫܬܐ. ܫܢܬܐ ܬܪܝ ܡܩܪܝܐ samhällsprogrammet، beteendevetenskap. 1540. ܫܡܝ ܡܝܢܘܣ ܒܘܫܘ، ܘܩܪܝܐ naturvetenskap، ܫܢܬܐ ܬܪܝ. ܫܡܝ ܝܠܗ ܕܘܪܕܝܢܐ ܟܘܬܫܘ، ܘܩܪܝܢ ܫܢܬܐ ܬܪܝ naturvetenskap. ܐܢܐ ܫܡܝ ܝܠܗ ܣܝܠܒܝܐ ܟܘܫܒܐ، ܘܝܘܢ ܩܪܝܐ natur ܫܢܬܐ ܬܪܝ. ܒܣ ܐܢ ܪܒܐ ܡܢܘܟܘܢ ܠܐܟܐ ܝܢܐ ܒܪܝܐ، ܠܐ؟ ܐܡܪܚ ܐܚܬܘܢ ܟܡܐ ܕܪܢ ܬܪܝ؟ ܐܢܐ ܐܫܬܐ ܝܪ̈ܚܐ. ܐܫܬܐ ܝܪ̈ܚܐ. ܠܐ، ܬܡܢܝܐ. ܘܐܢܐ 9. ܘܓܘ ܣܘܪܝܐ ܩܪܝܬ ܗܘܐ ܣܘܪܬ؟ ܚܕ ܓܗܐ، ܝܥܢܝ، ܩܝܛܐ، ܕܘܕܝ ܗܘܐ. ܒܣ ܗܘ ܡܢܫ. مدرسة ܩܝܛܐ ܕܘܕܝ ܗܘܐ ܓܘ ܥܘܡܪܐ. ܓܘ ܥܘܡܪܐ. ܒܣ ܐܝܬ ܗܘܐ ܠܢ دورات، ܝܥܢܝ، بكالوريا، ܕܚܠܐ ܕܐܙܚ ܗܘܐ ܠܣܘܪܝܐ. ܐܗܐ، ܝܗܘܐ ܬܒܠܝ ܩܪܝܢܐ. ܫܠܡܐ ܠܘܟܘܢ. ܐܢܐ ܫܡܝ ܒܪܘܕܝܐ ܝܠܗ ܣܪܓܝܣ، ܐܬܝܐ ܝܘܢ ܡܢ ܐܘܪܡܝ، ܐܝܪܢ. ܒܪܝܐ ܝܘܢ ܓܘ ܐܘܪܡܝ، ܓܘ ܚܕ ܡܢ ܡܬܘܬ̈ܐ ܒܫܡܐ ܕܓܒܝܠܐ. ܐܝܡܢ ܙܥܘܪ̈ܐ ܝܘܚ ܗܘܐ ܒܫܢ̈ܐ، 13، 14 ܫܢ̈ܐ، ܡܢ ܡܬܐ ܚܫ ܠܢ ܠܡܕܝܢܬܐ ܕܐܘܪܡܝ، ܬܡܐ ܩܪܐ ܠܢ. ܚܕ ܡܢܕܝ ܠܐܟܐ ܡܕܟܪܢ ܒܘܬ ܐܘܪܡܝ. ܪܒܐ ܐܢܫ̈ܐ ܒܐܡܪܐ ܝܢܐ، ܒܩܘܪܐ ܝܢܐ، ܐܘܪܡܝ ܡܬܐ ܝܠܗ. ܐܘܪܡܝ ܡܬܐ ܠܐ ܝܠܗ. ܐܘܪܡܝ، ܐܘܪ ܕܡܝ̈ܐ. ܐܘܪ ܝܥܢܝ ܕܘܟܬܐ، ܝܢ ܡܕܝܢܬܐ، ܘܡܝ̈ܐ ܙܐ ܡܝ̈ܐ ܝܢܐ، ܐܘܪܡܝܐ. ܒܗܘܝܐ ܝܠܗ ܕܘܟܬܐ ܕܡܝ̈ܐ. ܐܘܪܡܝ ܓܢܗ ܡܕܝܢܬܐ ܝܠܗ، ܚܕܪ̈ܘܢܐ ܕܐܘܪܡܝ ܐܝܬ ܡܬܘܬ̈ܐ، ܚܕ ܥܕܢܐ، ܫܢܬܐ 1914 ܡܢ ܩܕܡ ܗܕܐ، ܐܝܬ ܗܘܐ ܩܘܪܒܐ ܠ120 ܡܬܘܬ̈ܐ ܕܐܬܘܪ̈ܝܐ. 120 ܡܬܘܬ̈ܐ. ܚܕ ܟܢܫܐ ܪܒܐ ܪܒܐ ܓܘܪܐ ܐܝܬ ܗܘܐ ܬܡܐ، ܐܢ ܗܘܝܬܘܢ ܫܡܝܥܐ ܘܚܙܝܐ ܩܕ ܦܠܫܐ ܩܕܡܝܐ 1914، 1946، ܐܬܘܪ̈ܝܐ ܕܝܢ، ܠܐ ܐܚܟܝ ܕܐܘܪܡܝ، ܡܢ ܬܡܐ ܨܠܘ ܡܢ ܗܟܪ̈ܐ، ܡܢ ܕܘܟܢ̈ܐ ܐܚܪ̈ܢܐ، ܐܘܦ ܡܢ ܒܝܬ ܢܗܪܝܢ ܐܬܐ ܠܗܘܢ ܝܗܒܠ ܠܗܘܢ ܐܝܕܐ ܒܐܝܕܐ، ܩܕ ܓܘ ܕܗܘ ܙܒܢܐ ܩܬܢ ܠܐ ܦܪܦܣܝ ܗܘܘ. ܐܝܢܐ ܐܚܢܢ ܩܘܒܠ ܠܢ ܪܒܐ ܪܒܐ ܚܘܣܪܢܐ، ܡܣܒܒ ܓܘ ܕܗܝ ܐܝܟܢܝܘܬܐ ܕܗܘ ܝܘܡܐ ܠܝܬ ܗܘܐ ܐܘܬܘܡܘܒܝܠܐ، ܠܝܬ ܗܘܐ ܚܕ ܬܠܝܦܘܢ ܡܚܒܪܝ ܗܘܘ ܚܕ ܩܐ ܕܗܘ ܐܚܪܢܐ. ܓܘ ܕܗܝ ܙܒܢܐ ܐܝܬ ܗܘܐ ܡܢܚܐ ܕܐܓܐ ܦܛܪܘܣ، ܗܘܝܬܘܢ ܫܡܝܥܐ ܒܘܬ ܕܝܗ ܩܕ ܚܕ ܓܢܒܪܐ ܝܗܘܐ ܓܘ ܐܘܡܬܐ ܐܬܘܪܝܬܐ. ܐܝܬ ܗܘܐ ܠܢ ܪܒܐ ܪܒܐ ܦܪ̈ܨܘܦܐ ܐܕܝܐ ܠܐ ܗܡܙܡܚ ܒܘܬ ܕܝܗܝ، ܐܘܦ ܐܢܐ ܠܝܬ ܠܝ ܪܒܐ ܡܘܕܥܢܘܬܐ ܒܘܬ ܬܫܥܝܬܐ. ܐܝܬ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܐܬܘܪ̈ܝܐ ܕܐܝܬ ܗܘܐ ܓܘ ܐܘܪܡܝ، ܓܘ ܬܗܪܢ، ܓܘ ܗܡܕܢ، ܩܙܘܝܢ، ܬܘܪܘܙ، ܬܡܐ ܐܝܬ ܠܢ ܐܘܦ ܣܠܡܣ. ܫܡܝܥܬܘܢ ܫܡܐ ܕܣܠܡܣ؟ ܠܐ. ܣܠܡܣ ܐܘܦ ܐܝܠܗ ܡܕܝܢܬܐ. ܐܝܢܐ ܓܘ ܣܠܡܣ ܚܕ ܥܕܢܐ ܐܝܬ ܗܘܐ ܒܝܬ ܨܘܒܐ، ܬܡܐ ܝܠ̈ܐ ܘܒܢܬ̈ܐ ܟܐ ܩܪܝ ܗܘܘ، ܦܠܝܛ ܠܗܘܢ ܡܢ ܓܘ ܕܐܗܐ ܒܝܬ ܨܘܒܐ ܪܒܐ ܐܢܫ̈ܐ ܥܠܝ̈ܐ، ܝܠܝܦ̈ܐ، ܟܬܒ̈ܐ، ܐܢܓܝܢܝܪ̈ܐ، ܓܘ ܕܗܘ ܙܒܢܐ، 40، 50 ܫܢ̈ܐ ܡܢ ܩܕܡ ܐܕܝܐ، ܟܠ ܫܘܠܢ̈ܐ ܕܚܘܟܡܐ ܕܐܝܬ ܗܘܐ ܓܘ ܐܝܪܢ ܒܐܝܕܐ ܕܐܢܝ ܐܬܘܪ̈ܝܐ ܝܗܘܐ، ܡܣܒܒ ܠܫܢܐ ܕܦܪܢܣܐ ܩܪܝܐ ܝܗܘܐ، ܠܫܢܐ ܕܐܢܓܠܣ ܩܪܝܐ ܝܗܘܐ، ܠܫܢܐ ܕܓܢܗ ܨܦܝܝ ܒܝܕܥܝܐ ܝܗܘܐ، ܟܠ ܫܘܠܢ̈ܐ ܓܘܪ̈ܐ ܕܐܝܬ ܗܘܐ ܓܘ ܚܘܟܡܐ ܒܐܝܕܝܗܝ ܝܗܘܐ. ܗܪ ܓܘ ܕܗܝ ܥܕܢܬܐ ܐܝܬ ܗܘܐ ܫܢܬ 1900 ܒܫܪܝܬܐ ܘܡܢ ܩܕܡ ܗܕܐ ܐܝܬ ܗܘܐ ܠܢ ܓܘ ܐܘܪܡܝ، ܐܬܝܐ ܗܘܐ ܡܫܢܝܪ̈ܐ، ܡܘܬܒ ܠܗܘܢ ܬܡܐ ܐܘܦ ܒܝܬ ܨܘܒܐ. ܘܐܕܝܐ ܙܐ ܦܝܫܬܐ ܝܠܗ، ܐܝܢܐ ܠܐ ܒܫܡܐ ܕܐܢܝ، ܒܚܕ ܫܡܐ ܐܚܪܢܐ. ܐܘܦ ܐܢܝ ܬܡܐ ܡܘܩܪܝ ܠܗܘܢ ܗܝܓܗ، ܝܘܠܦܢܐ ܠܝܬ ܗܘܐ ܪܒܐ، ܡܣܒܒ ܩܫ̈ܐ ܘܫܡܫ̈ܐ ܗܡܙܘܡܐ ܝܗܘܐ ܐܗܐ ܠܫܢܐ، ܝܐ ܒܩܪܝܐ ܝܗܘܐ ܠܫܢܐ ܥܬܝܩܐ، ܪܒܐ ܡܢ ܐܢܫ̈ܐ ܠܐ ܝܗܘܐ ܦܪܡܘܝܐ. ܡܘܝܐ ܠܗܘܢ ܓܘ ܕܗܘ ܙܒܢܐ، ܡܘܬܒ ܠܗܘܢ، ܪܒܝ ܡܝܟܐܝܠ ܐܕܝܐ ܗܝܪܢ، ܟܬܝܒܬܐ ܙܘܪܙ ܠܗܘܢ، ܒܩܘܪܩܘܫܘܢ، ܬܢܚ ܠܗ ܡܕܐ ܡܘ ܗܘܐ ܠܗ ܪܒܝ ܡܝܟܐܝܠ، ܟܬܝܒ̈ܬܐ ܩܕ ܐܠܗ ܒܝܬ، ܐܢ ܓܝܪܐ ܠܗܘܢ ܡܘܬܒ ܠܗܘܢ ܟܬܒܐ ܒܘܨܡܢ ܠܗܘܢ، ܠܐ ܝܗܘܐ ܡܐܟ ܐܕܝܘܡ ܒcomputer ܟܬܒܝܬܘܢ. ܡܛܒܥܬܐ. ܩܐ ܡܛܒܥܬܐ. ܐܢܐ ܐܬܘܬ̈ܐ ܕܟܐܦܐ ܝܗܘܐ. ܐܬܘܬ̈ܐ ܕܟܐܦܐ. ܥܕܢܐ ܚܪܬܐ ܗܘܐ ܠܗ ܦܪܙܠܐ. ܓܘ ܕܐܢܝ ܫܢ̈ܐ ܠܝܬ ܗܘܐ ܪܒܐ ܝܠܘܦ̈ܐ، ܡܘܝܐ ܠܗܘܢ ܡܘܬܒ ܠܗܘܢ ܡܕܪ̈ܫܝܬܐ. ܚܕ ܥܕܢܐ ܓܘ ܫܢܬ 1850، 60، 70، ܡܢܝܢܐ ܕܝܠ̈ܐ ܒܢܬ̈ܐ ܕܒܩܪܝܐ ܝܗܘܐ ܗܝ ܥܕܢܐ 600 ܝܗܘܐ، ܚܕ ܫܟܠܐ ܐܝܬ، 600 ܝܠ̈ܐ ܒܢܬ̈ܐ ܐܬܘܪ̈ܝܐ ܓܘ ܕܗܘ ܙܒܢܐ ܟܠ ܝܠܝܦܐ ܝܗܘܐ ܡܢ ܦܬܐ ܕܟܬܝܒܬܐ. ܓܘ ܚܕ ܡܢ ܕܐܢܝ ܟܬܝܒ̈ܬܐ ܟܬܝܒܐ ܝܢܐ، ܐܝܡܢ ܕܐܢܫ̈ܐ ܕܐܬܪܐ ܒܩܪܝܐ ܝܢܐ ܒܟܝܕܐ ܝܢܐ ܬܡܐ، ܒܚܙܝܐ ܝܢܐ ܩܕ ܒܢܬ̈ܐ ܝܢܐ ܫܩܝܠܐ ܒܐܝܕܝܗܝ ܚܕ ܘܪܩܐ، ܒܩܪܝܐ، ܒܩܘܪܐ ܝܢܐ ܡܢܝܗܝ، ܡܘ ܝܢܐ ܐܢܝ ܡܪܐ؟ ܡܪܐ ܒܩܪܝܐ ܝܢܐ، ܡܘ ܒܩܪܝܐ ܝܢܐ؟ ܡܪܐ ܒܥܝܡܘܢ ܡܚܙܝܡܘܢ ܠܗ. ܕܡܓܕ ܡܚܙܘܝܐ ܝܢܐ، ܥܓܘܒܐ ܝܢܐ، ܣܒܒ ܓܘ ܐܝܪܢ ܓܢܗ، ܓܘ ܕܗܘ ܙܒܢܐ ܠܝܬ ܗܘܐ ܡܕܪ̈ܫܝܬܐ. ܐܢ ܠܝܬ ܗܘܐ ܚܕ ܘܬܪܝ. ܐܝܬ ܝܠ̈ܐ ܒܢܬ̈ܐ ܕܝܢ ܚܕ ܗܕܟܐ ܝܠܝܦܐ ܝܗܘܐ، ܚܕ ܗܕܟܐ ܦܠܝܛ ܠܗܘܢ ܡܢ ܓܘܝܗܝ ܟܬܒ̈ܐ، ܣܝܘܡ̈ܐ، ܓܘ ܫܢܬ 1850 ܟܡܐ ܦܠܝܛ ܠܗ ܣܦܪܙܒܢܐ، ܓܙܝܬܐ، ܡܘ ܗܘܐ ܠܗ ܠܫܢܐ ܣܘܝܕܢܝܐ ܠܐ ܝܘܢ ܒܝܕܥܝܐ. Tidningen. 1849، Tidning ܩܕܡܝܬܐ ܐܡܪܚ ܠܗ. ܣܦܪܙܒܢܐ ܩܕܡܝܬܐ، 1849. ܗܐ، ܦܠܝܛ ܠܗ ܓܘ ܐܘܪܡܝ. ܚܕ ܡܢܕܝ ܝܗܘܐ ܪܒܐ ܪܫܝܐ، ܗܠ ܐܕܝܐ ܪܒܝ ܡܝܟܐܝܠ ܡܡܘ، ܩܕ ܝܠܗ ܡܠܦܢܐ، ܟܡܐ ܕܚܦܪܚ ܒܘܬ ܕܝܗ ܐܚܢܢ ܠܝܬ ܠܢ ܐܢ ܗܡܙܡܢ̈ܐ ܕܗܡܙܡܚ، ܡܙܝܕܚ ܠܕܗܘ ܕܪܓܐ ܘܐܝܩܪܐ ܕܪܒܝ ܡܝܟܐܝܠ ܡܡܘ ܐܝܬ ܠܗ. ܒܘܬ ܕܐܝܢ ܒܬ ܗܡܙܡܚ ܡܢ ܓܢܗ، ܐܝܬܐ، ܐܚܬܘܢ ܐܝܬ ܠܗ ܡܢ ܕܐܢܝ ܣܦܪܙܒܢ̈ܐ ܕܗܘ ܝܘܡܐ ܚܕܟܡܐ ܐܣܚܝܬ̈ܐ ܝܢ ܪܒܐ ܡܢܝܗܝ ܐܝܬ ܠܗ ܪܒܝ ܡܝܟܐܝܠ ܡܡܘ. ܘܐܝܬ ܠܢ ܓܘ ܬܗܪܢ ܓܡܘܥܐ ܝܢܐ، ܚܫ ܠܝ ܚܙܐ ܠܝ ܐܢܐ ܦܝܠܡܐ ܫܩܠܢ ܡܢܝܗܝ. ܐܢܝ ܐܒܗ̈ܬܐ ܕܝܢ ܩܕ 150 ܫܢ̈ܐ ܡܢ ܩܕܡ ܐܕܝ، ܙܘܕܐ ܒܨܘܪܐ، ܓܘ ܕܗܘ ܝܘܡܐ ܒܕܐܢܝ ܐܣܚܘܬ̈ܐ، ܒܕܐܢܝ ܟܬܘܢܝܬ̈ܐ، ܬܝܒ ܠܗܘܢ ܩܪܐ ܠܗܘܢ، ܓܘ ܦܠܫ̈ܐ، ܟܬܝܒ̈ܬܐ، ܕܦܬܪ̈ܐ ܠܝܬ ܗܘܐ ܟܬܝܒܐ ܓܘ computer، ܘܚܕܟܡܐ ܘܪܩܐ ܝܗܘܐ ܫܩܠܐ ܡܢ ܓܢܝܗܝ ܠܘܒܠܐ ܠܗ ܓܘ ܦܠܫ̈ܐ، ܡܢ ܕܐܗܐ ܡܕܝܢܬܐ ܠܕܗܝ ܡܕܝܢܬܐ، ܡܢ ܐܘܪܡܝ ܠܘܒܠܐ ܠܗܘܢ ܠܗܡܕܢ، 800 ܟܝܠܘܡܬܪ ܪܚܩܐ ܝܠܗ، ܟܠܗ ܒܐܩܠܝܗܝ ܚܫ ܠܗܘܢ. ܦܠܓܐ ܕܡܠܬ ܦܢܐ ܠܗ، ܡܢ ܬܡܐ ܐܬܐ ܠܗܘܢ ܠܥܝܪܩ، ܒܝܬ ܢܗܪܝܢ، ܠܒܥܩܘܒܐ، ܡܢܕܠ، ܡܢ ܗܘ ܕܘܙ ܫܡܢ̈ܐ ܬܢܝܐ. ܐܢ ܬܠܝܩ ܠܗܘܢ، ܬܠܝܩ ܠܗܘܢ، ܐܢ ܦܝܫܢ̈ܐ ܦܝܫ ܠܗܘܢ ܩܕ ܐܕܝܘܡ ܒܐܡܪܐ ܝܢܐ ܚܕ ܣܗܡܐ ܡܢ ܬܫܥܝܬܐ ܘܡܪܕܘܬܐ، ܠܫܢܐ ܐܬܘܪܝܐ ܘܣܦܪܝܘܬܐ ܡܢ ܐܘܪܡܝ ܢܒܝܠܐ ܕܘܙ ܝܠܗ. ܐܦܢ ܕܐܝܬ ܗܘܐ ܪܒܐ ܗܡܙܡܢ̈ܐ ܓܘ ܕܐܢܝ ܟܬܒ̈ܐ ܕܗܘ ܝܘܡܐ، ܟܬܝܒܐ ܠܗܘܢ ܗܡܙܡܢ̈ܐ ܡܦܠܘܚܐ ܝܗܘܐ ܬܘܪܟܝܐ، ܝܢ ܐܝܪܢܝܐ، ܝܢ ܗܡܙܡܢ̈ܐ ܢܘܟܪܝܐ. ܐܝܢܐ ܐܠܗ ܠܐ ܝܕܥ ܠܢ ܚܙܚ، ܐܕܝܘܡ ܡܕܒܩܚ ܠܗ ܝܘܠܦܢܐ ܕܐܕܝܘܡ ܐܝܬܠܢ، ܣܦܪܝܘܬܐ ܕܐܕܝܘܡ ܐܝܬܠܢ، ܐܦܢ ܕܪܒܐ ܡܘܢܬܝܬܐ ܝܠܗ، ܐܝܢܐ ܕܝܢܢܝ ܝܘܚ ܩܐ ܕܐܢܝ ܐܒܗ̈ܬܢ ܩܕ ܓܘ ܕܐܢܝ ܙܚܡܬ̈ܐ، ܓܘ ܦܠܫ̈ܐ، ܓܘ ܓܘܠܬ̈ܐ، ܒܬܝܒܐ ܝܗܘܐ ܓܘ، ܠܝܬ ܗܘܐ ܒܪܩܐ، ܠܝܬ ܗܘܐ ܚܕ ܡܢܕܝ، ܠܝܬ ܗܘܐ. ܒܬܝܒܐ ܝܗܘܐ ܒܥܒܪܐ ܕܦܘܢܕܐ. ܚܪܬܐ ܦܠܛ ܠܗܘܢ ܚܕܟܡܐ ܫܪܝܬܐ ܢܘܛܐ ܒܕܪܝܐ ܝܗܘܐ ܓܘܗ، ܐܢܐ ܚܙܝܐ ܝܘܢ ܐܢܐ. ܒܕܐܢܝ، ܐܕܝܘܡ ܝܬܝܒܐ ܝܘܚ ܠܐܟܐ ܚܘܬ ܕܐܢܝ ܫܪܝܬܐ ܓܘ ܕܐܗܐ ܒܪܐ، ܟܠ ܚܕ computer ܘlaptop ܘܕܦܢܗ. ܪ̈ܒܝܐ، ܡܠܦܢ̈ܐ، ܠܒܝܫ̈ܐ، ܣܘܩܠܐ ܒܘܩܠܐ. ܒܘܬ ܗܕܟܐ، ܐܢ ܕܥܪܚ ܠܒܪܝ، ܐܚܬܘܢ ܝܬܘܢ ܕܐܟܝ ܕܪܒܝ ܣܡܝܪ ܚܘܫܒܐ ܘܪܒܝ ܡܝܟܐܝܠ ܡܡܘ ܪܒܐ ܓܗ̈ܐ ܬܘܢܝܐ ܝܠܗ، ܐܚܬܘܢ ܝܬܘܢ ܫܪܓܐ ܬܦܬܦܢܬܐ، ܬܦܬܦܢܬܐ ܝܥܢܝ ܡܐܟ ܦܘܢܕܐ ܚܙܝܬܘܢ، ܫܪܘܝܐ ܝܠܗ ܚܕ ܓܗܐ ܡܐܟ ܒܨܡܝܐ ܒܠܝܐ، ܐܝܢܐ ܠܐ ܝܠܗ ܒܨܡܝܐ. ܐܗܐ ܦܘܢܕܐ ܐܚܬܘܢ ܝܬܘܢ. ܐܢ ܐܗܐ ܦܘܢܕܐ ܐܚܬܘܢ ܫܒܩܝܬܘܢ ܨܡܐ، ܐܕ ܡܓܕ ܨܡܚ ܐܚܢܢ. ܪܒܐ ܐܢܫ̈ܐ ܐܡܪܢ ܠܐ، ܐܚܢܢ ܒܬ ܦܝܫܚ، ܕܪܐ ܦܝܫܐ ܝܘܚ ܐܕܝܘܡ ܒܬ ܦܝܫܚ. ܦܘܪܫܘܢܝܐ ܪܒܐ ܝܠܗ. ܐܢ ܒܕܪܐ ܓܘ ܐܬܪ̈ܘܬܐ ܕܐܝܪܢ، ܒܝܬ ܢܗܪܝܢ، ܣܘܪܝܐ، ܠܒܢܢ، ܥܝܪܩ، ܬܘܪܟܝܐ، ܘܕܘܟܢ̈ܐ ܐܚܪ̈ܢܐ، ܐܗܐ ܠܫܢܐ ܗܘܡܙܡ ܠܢ، ܣܒܒ ܒܚܝܐ ܝܘܚ ܓܘ ܚܕ ܐܬܪܐ ܕܡܫܠܡܢ̈ܐ ܬܢܚ. ܐܕܝܘܡ ܒܚܝܐ ܝܘܚ ܓܘ ܐܬܪ̈ܘܬܐ ܕܟܪ̈ܣܛܝܢܐ، ܗܕܟܐ ܬܢܚ. ܓܘ ܐܬܪ̈ܘܬܐ ܕܟܪ̈ܣܛܝܢܐ ܡܘܕܝ ܣܢܝܩܐ ܝܘܚ ܐܚܢܢ ܥܠ ܠܫܢܐ؟ ܡܘܕܝ ܣܢܝܩܐ ܝܘܚ ܥܠ ܟܬܒܬܐ؟ ܟܠ ܡܪܐ ܕܘܟ ܪܗܬ ܒܚܝܐ، ܒܬ ܐܙܠܚ ܩܪܚ، ܒܬ ܐܙܠܚ ܦܠܚܚ، ܙܘܙ̈ܐ ܒܬ ܗܘܝ ܠܢ، ܟܠ ܡܢܕܝ ܒܬ ܗܘܝ ܠܢ. ܐܗܐ ܠܐ ܝܠܗ ܕܘܙ. ܐܕܝܘܡ ܙܥܘܪ̈ܐ ܝܬܘܢ، ممكن ܩܘܡܐ ܕܣܓܕܝܬܘܢ ܡܢ ܕܐܢܝ ܟܬܝܒܝܬ̈ܐ ܕܪܒܝ ܡܝܟܐܝܠ ܡܡܘ ܝܗܒܐ ܝܠܗ ܩܬܘܟܘܢ، ܐܗܐ ܡܘܕܝ ܝܠܗ ܒܐܡܪܐ. ܐܝܢܐ ܚܕ ܝܘܡܐ ܒܪܫܝܬܘܢ، ܒܬܪ 10 ܫܢ̈ܐ، ܒܬܪ 15 ܫܢ̈ܐ، ܩܕ ܩܡܘ ܠܐ ܩܪܝ ܠܢ ܐܝ ܥܕܢܐ؟ ܩܡܘ ܒܘܫ ܨܦܝܝ ܠܐ ܝܠܦ ܠܢ ܡܢ ܪܒܝ ܡܝܟܐܝܠ ܡܡܘ ܝܢ ܪ̈ܒܝܐ ܐܚܪ̈ܢܐ ܕܐܝܬܠܢ ܠܐܟܐ ܓܘ ܣܘܝܕܢ ܝܢ ܐܢܝ ܕܝܢܐ ܓܘ ܐܡܪܝܟܐ، ܐܘܣܬܪܠܝܐ ܘܟܢܕܐ، ܕܘܟܢ̈ܐ ܦܪ̈ܝܫܐ؟ ܐܚܢܢ ܐܗܐ chance ܓܪܓ ܡܢ ܐܝܕܐ ܠܐ ܝܗܒܚ ܠܗ. ܐܚܬܘܢ ܐܕ ܡܓܕ ܐܠܗܐ ܒܘܪܟܘܟܘܢ ܝܠܗ ܩܕ ܓܘ ܕܐܗܐ ܙܒܢܐ ܗܘܐ ܠܘܟܘܢ. ܐܢ ܐܚܬܘܢ ܐܕܝܘܡ ܠܐ ܗܘܝܬܘܢ ܗܝ ܦܘܢܕܐ ܬܦܬܦܢܬܐ، ܫܪܓܐ ܬܦܬܦܢܬܐ ܠܐ ܡܠܝܬܘܢ ܠܗ، ܫܪܓܐ ܕܐܗܐ ܐܘܡܬܐ ܓܡܝܠܐ، ܟܠܗ ܗܘ ܚܝܠܐ ܐܢ ܕܡܐ ܕܬܘܦܚܝܢܐ ܐܒܗ̈ܬܐ ܕܝܢ ܘܕܝܘܟܘܢ ܩܕ ܐܕܝܘܡ ܐܚܢܢ ܠܐܟܐ ܝܘܚ، ܐܢ ܐܢܝ ܠܐ ܗܘܝ ܗܘܐ ܐܚܬܘܢ ܙܐ ܠܐ ܗܘܝܬܘܢ ܗܘܐ. ܚܛܪܓܡ. ܓܪܓ ܡܬܚ ܐܝܩܪܐ ܥܠ ܕܗܘ ܦܘܠܚܢܐ ܕܐܢܝ ܥܒܕ ܠܗܘܢ، ܓܢܝܗܝ ܕܒܝܚܐ ܠܗܘܢ، ܟܬܒ ܠܗܘܢ ܟܬܒ̈ܐ، ܟܬܒ ܠܗܘܢ ܒܐܡܝ̈ܐ ܕܟܬܒ̈ܐ، ܒܡܘܕܝ ܝܬܒܝ ܗܘܘ ܒܬ ܚܪܙܝ ܗܘܘ ܠܗܘܢ ܐܢܝ ܐܬܘܬ̈ܐ ܘܐܠܗ ܒܝܬ ܟܣ ܐܘܕܠܐ. ܐܕܝܘܡ ܠܝܬ، ܠܐ ܝܠܗ ܠܙܡ ܝܬܒܬ ܒcomputer ܕܐܟܝ ܒܥܝܬ ܒܬ ܟܬܒܬ. ܗܘ ܝܘܡܐ ܠܝܬ ܗܘܐ ܡܢܕܝ. ܩܐ ܚܕ ܟܬܒܐ ܚܡܫܐ ܝܪ̈ܚܐ، ܐܫܬܐ ܝܪ̈ܚܐ ܥܕܢܐ ܠܙܡ ܗܘܐ ܐܢܝ ܐܬܘܬ̈ܐ ܚܪܙܝ ܗܘܘ ܠܗ ܕܦܢܐ ܕܐܘܕܠܐ. ܐܕܝܘܡ ܐܚܬܘܢ ܓܘ ܕܐܗܐ ܒܗܪܐ ܕܐܕܝܘܡ ܐܕ ܡܓܕ ܓܪܓ ܠܐ ܫܒܩܝܬܘܢ ܫܪܓܐ ܙܥܘܪܬܐ ܬܦܬܘܦܐ ܝܠܗ، ܒܥܝܐ ܠܝܐ ܘܓܡܥܐ، ܚܡܝܬܘܢ ܠܗ. ܩܐ ܕܥܬܝܕ، ܩܐ ܝܠ̈ܐ ܕܝܘܟܘܢ، ܩܐ ܢܘܓ̈ܐ ܕܝܘܟܘܢ، ܚܕ ܝܘܡܐ ܒܬ ܐܬܐ ܗܘ ܝܘܡܐ. ܘܐܚܢܢ ܙܐ، ܐܢܐ ܙܐ ܓܘ ܡܬܢ ܗܘܐ ܒܩܪܝܐ ܗܘܐ، ܝܡܝ ܐܡܪܐ ܗܘܐ، ܐܠܗܐ ܡܢܚ ܡܘܬܢܘܟܘܢ. ܝܡܝ ܐܡܪܐ ܗܘܐ ܩܪܝ، ܐܢܐ ܟܐ ܩܪܢ ܗܘܐ ܐܢܐ، ܝܡܝ ܪܒܝ ܗܘܐ، ܟܐ ܡܠܦܐ ܗܘܐ ܠܫܢܐ ܣܘܪܬ ܓܘ ܡܬܐ، ܩܘܪܒܐ 40 ܫܢ̈ܐ. ܐܢܐ ܡܢ ܣܘܪܝܬܝ ܝܠܦ ܠܝ ܡܢܗ، ܐܝܢܐ ܠܐ ܝܘܢ ܚܝܫܐ ܡܐܟ ܪܒܝ ܣܡܝܪ ܚܘܫܒܐ ܓܘ ܡܕܪܫܝܬܐ ܥܠܝܐ ܩܪܝܐ. ܗܠܒܬ ܝܘܠܦܢܐ ܠܫܢܐ ܕܓܢܢ، ܪܒܝ ܣܡܝܪ ܩܪܝܐ ܝܠܗ ܓܘ ܒܝܬ ܨܘܒܐ ܥܠܝܐ. ܐܝܢܐ ܐܢܐ ܠܐ. ܐܢܐ ܠܫܢܐ ܕܓܢܢ، ܓܢܝ ܩܐ ܓܢܝ ܡܢ ܝܡܝ ܝܠܦ ܠܝ. ܐܝܢܐ ܐܕܝܘܡ ܟܡܐ chance ܐܝܬ ܠܗ ܩܕ ܪܒܝ ܡܝܟܐܝܠ ܝܬܝܒܐ ܠܐܟܐ، ܟܠ ܡܢܕܝ ܕܒܥܝܬܘܢ ܒܩܘܪܐ ܝܬܘܢ. ܗܘ ܝܘܡܐ ܩܬܝ ܐܡܝܪܗ، ܗܡܙܘܡܐ ܝܘܚ ܒܬܠܝܦܘܢ، ܐܡܝܪܢ ܒܬ ܐܙܠܚ ܡܢ ܟܫܝܪܐ ܘܝܠܐ ܒܬ ܗܡܙܡܚ. ܐܡܝܪܗ ܗܫܝܪ ܗܘܐ ܕܐܗܐ ܟܫܝܪܐ ܚܕܟܡܐ ܒܘܩܪ̈ܐ ܒܬ ܒܩܪ ܪܒܐ ܚܝܠܢܐ. ܐܝܬ ܡܢ ܩܕܡ ܕܗܡܙܡܚ ܗܘܐ ܡܘܕܝ ܕܬܦܩ ܠܢ ܒܝܗ، ܫܠܡܐ ܒܫܝܢܐ ܟܫܝܪܐ، ܐܡܝܪܝ ܩܬܗ، ܚܙܝ ܟܫܝܪܐ، ܡܢܝ ܒܘܩܪ̈ܐ ܪܒܐ ܥܣܩܐ ܠܐ ܒܩܪ. ܩܡܘ؟ ܐܡܝܪܝ، ܡܣܒܒ ܪܒܝ ܡܝܟܐܝܠ ܐܡܪܐ ܝܠܗ ܕܚܕܟܡܐ ܒܘܩܪ̈ܐ ܒܩܘܪܐ ܝܘܬ، ܩܕ ܠܐ ܗܘܝ ܓܘܘܒܐ. ܠܐ، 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 ܠܐ ܒܩܪ، ܠܐ ܒܩܪ. ܒܣܝܡܐ. ܐܝܬ ܗܕܟܐ. ܐܢܐ ܪܒܐ ܒܚܕܝܐ ܝܘܢ ܩܕ ܒܡܨܥܝܘܬܐ ܕܪܒܝ ܣܡܝܪ ܚܘܫܒܐ، ܕܡܓܕ ܚܕ ܦܪܨܘܦܐ ܝܠܗ ܕܩܪܢܐ، ممكن ܐܕܝܐ ܬܢܝܬܘܢ ܐܚܢܢ ܡܘ ܥܒܕܚ، ܐܝܢܐ ܚܕ ܝܘܡܐ ܒܬ ܝܕܥܝܬܘܢ ܩܕ ܐܢܝ ܝܘܩܪ̈ܐ، ܐܢܝ ܐܢܫ̈ܐ ܕܚܕ ܐܚܟܝ ܕܚܕ ܝܠܝܦܐ ܝܢܐ، ܥܕܢܐ ܒܕܒܚܐ ܝܢܐ، ܕܘܙ ܝܠܗ ܙܘܙ̈ܐ ܒܫܩܠܐ ܝܢܐ، ܟܠ ܦܠܚ ܙܘܙ̈ܐ ܒܬ ܫܩܠ. ܐܝܢܐ ܪܒܐ ܡܢ ܥܕܢܬ̈ܗ، ܪܒܝ ܡܝܟܐܝܠ، ܪܒܝ ܣܡܝܪ ܚܘܫܒܐ، ܒܕܒܚܐ ܝܢܐ ܕܐܟܝ، ܒܡܘܕܝ ܐܘܪܚܐ ܡܚܙܚ ܩܐ ܕܐܢܝ ܝܠ̈ܢ ܘܒܢܬ̈ܢ، ܦܠܛܚ ܠܗܘܢ ܠܒܪܐ، ܡܚܙܚ ܠܗ ܐܘܪܚܐ ܩܬܝܗܝ، ܐܢܝ ܐܙܠܝ ܒܝܗ ܠܩܕܡܐ، ܩܕ ܠܐ ܬܠܩܚ، ܠܐ ܫܝܦܚ، ܠܐ ܡܢܫܝ ܠܢ، ܒܘܪܒܙܚ ܓܘ ܕܘܢܝܐ، ܓܘ ܟܠ ܡܕܝܢܬܐ، ܓܘ ܟܠ ܐܬܪܐ ܐܝܬܠܢ ܐܚܢܢ ܐܢܫ̈ܐ ܦܪ̈ܝܫܐ ܦܪ̈ܝܫܐ. ܒܘܬ ܗܕܟܐ ܐܚܢܢ ܡܘܝܐ ܠܢ، ܓܘܪܒ ܠܢ ܚܕ ܕܦܐ ܐܝܟ ܕܪܒܝ ܡܝܟܐܝܠ ܩܡ ܡܠܦ ܠܢ، ܡܘܬܒ ܠܢ ܒܫܡܐ ܕܗܓܝܢܐ ܐܬܘܪܝܐ. ܩܡܘܕܝ ܗܓܝܢܐ؟ ܗܓܝܢܐ ܒܦܬܚܐ، ܗܐ ܒܦܬܚܐ. ܐܝܬܐ ܪܒܐ ܦܪ̈ܨܘܦܐ ܒܐܡܪܐ ܝܢܐ ܩܡܘ ܠܐ ܐܡܪܘܟܘܢ ܡܗܓܝܢܐ. ܐܕܝ ܪܫ ܕܐܝܐ ܠܐ ܕܪܫܚ، ܐܝܢܐ ܗܓܝܢܐ ܡܢܝ ܝܠܗ؟ ܐܚܢܢ ܐܢ ܐܗܐ ܝܠܗ ܒܝܕ ܕܪܒܝ ܡܝܟܐܝܠ ܟܬܝܒܐ ܘܒܝܗܒܐ ܚܕ ܓܚܠܐ، ܬܢܚ ܗܐ ܙܩܦܐ ܓܡܠ ܘܗܕܟܐ ܗܕܟܐ. ܚܕ ܝܠܗ ܗܓܝܢܐ. ܕܬܪܝ، ܗܓܝܢܐ ܗܘ ܐܢܫܐ ܝܠܗ، ܗܝ ܕܘܟܬܐ ܝܠܗ، ܒܪܚܫܐ ܝܠܗ، ܗܓܘܝܐ ܝܠܗ، ܨܚܨܘܝܐ ܝܠܗ، ܒܩܘܪܐ ܝܠܗ، ܩܕ ܡܘܕܝ ܕܘܙ ܝܠܗ، ܡܘܕܝ ܫܪܪܐ ܝܠܗ، ܡܘܕܝ ܐܚܢܢ ܥܒܕܚ. ܐܗܐ ܪܒܐ ܨܦܝܝ ܝܠܗ. ܐܝܬܐ ܐܚܢܢ site ܝܢ ܕܦܐ ܕܗܓܝܢܐ ܐܬܘܪܝܐ ܚܫܬܐ ܡܢ ܩܕܡ ܐܕܝܐ، ܒܡܨܥܝܘܬܐ ܕܚܕܐ ܡܝܩܪܬܐ ܒܫܡܐ ܕܙܢܐ ܝܘܚܢܘܦܐ، ܐܝ ܕܝܠܗ ܐܬܘܪܝܬܐ ܕܪܘܣܝܐ، ܟܐ ܚܝܐ ܓܘ ܡܕܝܢܬܐ ܕܟܪܣܢܕܪ، ܬܦܩ ܠܢ ܒܐܘܕܠܐ، ܢܕܝ ܕܠܘܟܘܢ ܠܐ ܕܒܩܚ ܠܗ. ܗܓܝܢܐ ܐܬܘܪܝܐ ܬܘܚܡܢܢ ܡܘ ܥܒܕܚ، ܡܝܬܚ، ܠܐ ܗܡܙܡܚ ܒܘܬ ܬܪܝ ܡܢܕܝܢ̈ܐ. ܚܕ، ܦܘܠܝܛܝܩܝ، ܘܬܪܝ، ܥܕܬܐ. ܐܚܢܢ ܠܐ ܕܪܩܘܒܠ ܕܥܕܬܐ ܝܘܚ، ܠܐ ܕܦܘܠܝܛܝܩܝ. ܦܘܠܝܛܝܩܝ ܠܐ ܝܠܗ ܡܥܢܝܘܗ ܐܚܢܢ ܗܡܙܡܚ، ܚܩܪܚ ܩܐ ܚܕ ܓܒܐ ܘܡܣܠܚ ܩܐ ܕܗܘ ܐܚܪܢܐ. ܦܘܠܝܛܝܩܝ̈ܐ ܕܝܢ، ܐܝܡܢ ܕܚܙܝܬܘܢ ܓܘ ܕܐܢܝ ܪܕܝܘ ܬܠܒܙܝܘܢ، ܐܝܡܢ ܕܒܐܬܝܐ ܝܢܐ ܗܡܙܘܡܐ ܝܢܐ، ܐܚܟܝ ܗܡܙܘܡܐ ܝܢܐ ܐܚܢܢ ܡܢ ܟܠ ܒܘܫ ܥܠܠ ܝܘܚ. ܐܢܝ ܐܚܪ̈ܢܐ ܠܐ ܥܒܕ ܠܗܘܢ. ܬܝܡܘܢ ܬܢܝܡܘܢ ܩܡܘ ܠܐ ܝܬܘܢ ܐܗܐ ܫܘܠܐ ܡܘܬܡܡ ܠܗ. ܐܝܢܐ ܐܗܐ ܠܐ ܝܠܗ ܦܘܠܝܛܝܩܝ، ܦܘܠܝܛܝܩܝ ܐܝܐ ܝܠܗ ܒܚܝܠܐ ܕܐܠܗܐ ܓܘ ܕܝܘܟܘܢ ܙܒܛ ܦܠܛܝ ܦܪ̈ܨܘܦܐ ܩܕ ܐܙܠܝ ܦܘܠܝܛܝܩ ܩܪܝ، ܦܘܠܝܛܝܩ ܐܝܐ ܝܠܗ ܩܕ ܦܫܩܬܐ. ܦܘܠܝܛܝܩ ܡܕܥܬܐ. ܠܐ ܬܢܝܬ ܡܢܝ ܥܠܠ ܝܠܗ ܡܢܝ ܠܬܚܬ ܝܠܗ. ܡܚܙܬ ܐܘܪܚܐ. ܐܚܢܢ ܠܝܬܠܢ ܓܘ ܕܐܗܐ ܝܘܡܐ ܕܐܕܝܘܡ، ܗܠ ܕܗܝ ܕܘܟܬܐ ܕܐܢܐ ܒܝܕܥܝܐ ܝܘܢ، ܐܚܢܢ ܠܝܬܠܢ ܦܘܠܝܛܝܩܝ̈ܐ ܕܗܘܝ ܩܪܝܐ ܐܘܪܚܐ ܡܚܙܝ ܩܬܢ. ܐܙܠܚ ܠܩܕܡܐ، ܐܝܟܐ ܒܬ ܐܙܠܚ؟ ܐܚܢܢ ܐܚܟܝ ܡܨܝܐ ܝܘܚ ܚܕ ܒܬܪ ܕܗܘ ܐܚܪܢܐ ܘܗܡܙܡܚ ܘܬܢܚ، ܡܟܦܚ، ܡܪܡܚ. ܒܘܬ ܥܕܬܐ ܙܐ ܡܢܕܝ ܠܐ ܥܒܕ ܠܢ. ܡܘ ܥܒܕܚ؟ ܚܫܒ ܠܢ ܩܕ ܒܪܚ ܚܕ ܐܣܘܪܐ ܒܝܠ ܝܠ̈ܐ ܒܢܬ̈ܐ، ܣܒ̈ܐ ܣܒܝܬ̈ܐ، ܓܘܪ̈ܐ، ܚܡܬ̈ܐ، ܐܢܝ ܡܢ ܟܠ ܫܘܛܐ ܕܝܢܐ، ܡܢ ܟܠ ܬܚܡܐ ܕܝܢܐ، ܡܢ ܟܠ ܬܓܡܐ ܕܝܢܐ، ܡܢ ܟܠ ܡܪܥܝܬܐ ܕܝܢܐ، ܡܢ ܟܠ ܡܬܐ ܕܝܢܐ. ܐܝܟ ܡܨܝܬܢ، ܗܘܝ ܠܢ ܐܣܘܪܐ ܡܢ ܕܐܢܝ ܦܪ̈ܨܘܦܐ، ܡܕܥܚ ܠܗܘܢ ܚܕ ܩܐ ܕܗܘ ܐܚܪܢܐ. ܐܕܝܐ ܡܕܥܚ ܩܬܘܟܘܢ، ܐܢ ܒܩܪܝܬܘܢ ܓܘ ܐܪܡܢܝܐ، ܫܡܝܥܐ ܝܬܘܢ ܫܡܐ ܕܐܪܡܢܝܐ، ܐܝܬܠܢ ܐܬܘܪ̈ܝܐ، ܡܢܝ ܒܝܕܥܝܐ ܝܠܗ ܐܝܬܠܢ ܝܢ ܠܝܬܠܢ؟ ܡܢܝ ܡܢܘܟܘܢ ܒܝܕܥܝܐ ܝܠܗ ܓܘ ܐܪܡܢܝܐ ܐܝܬܠܢ ܐܬܘܪ̈ܝܐ ܝܢ ܠܐ؟ ܗܐ، ܐܝܬܠܢ، ܪܒܐ ܐܝܬܠܢ. ܐܢܝ ܐܬܘܪ̈ܝܐ ܩܕ ܐܝܬ ܓܘ ܐܪܡܢܝܐ، ܐܝܟ ܕܐܡܪܐ ܝܢܐ ܦܪ̈ܨܘܦܐ ܩܕܡܝ̈ܐ، ܫܢܬܐ 1828 ܡܢ ܐܝܪܢ ܘܐܘܪܡܝ ܒܪܚܫܐ ܝܢܐ ܥܠ ܐܪܡܢܝܐ. ܘܬܡܐ ܐܝܬܠܢ ܡܢ ܗܟܪܝ، ܬܡܐ ܐܝܬܠܢ ܡܢ ܡܬܘܬ̈ܐ ܦܪ̈ܝܫܐ ܦܪ̈ܝܫܐ، ܡܢ ܒܝܬ ܢܗܪܝܢ ܙܐ ܐܝܬܢ. ܐܢܝ ܐܢܫ̈ܐ ܥܓܒܘܬܐ ܓܘܪܬܐ ܝܠܗ، ܚܕ ܥܓܒܐ ܝܠܗ، ܩܕ ܓܘ ܥܕܢܐ ܕܝܗܘܐ ܕܒܝܪܐ ܡܪܙܐ ܕܚܕܪ̈ܘܢܐ ܕSoviet Union، ܐܢܝ ܐܢܫ̈ܐ ܠܫܢܐ ܕܓܢܢ ܚܘܡܝܐ ܝܢܐ ܕܐܟܝ ܕܐܚܢܢ ܗܡܙܘܡܐ ܝܘܚ. ܚܒܝܛܐ ܝܢܐ ܚܕܟܡܐ ܗܡܙܡܢ̈ܐ، ܕܐܟܝ ܕܐܚܢܢ ܒܚܒܛܐ ܝܘܚ ܡܢ ܐܝܪܢ ܝܘܚ ܗܡܙܡܢ̈ܐ ܕܐܝܪܢܝܐ، ܐܢܝ ܕܝܢܐ ܓܘ ܥܝܪܩ، ܣܘܪܝܐ ܗܘܝ ܗܡܙܡܢ̈ܐ ܕܥܪܒܝ، ܐܘܦ ܐܢܝ ܒܚܒܛܐ ܝܢܐ، ܐܝܢܐ ܨܦܝܝ ܗܡܙܘܡܐ ܝܢܐ ܡܐܟ ܕܝܢ. ܐܝܡܢ ܕܐܚܬܘܢ ܒܘܬ ܕܐܢܝ ܚܒܪ̈ܐ ܩܡ ܗܘܝ ܠܘܟܘܢ، ܘܐܢܝ ܡܢܘܟܘܢ ܗܘܝ ܠܗܘܢ، ܒܬ ܗܘܝ ܒܝܠܘܟܘܢ ܚܕ ܐܣܘܪܐ. ܕܘܢܝܐ ܐܣܘܪܐ ܝܠܗ. ܐܚܢܢ ܟܠܘܫܝ ܝܘܚ، ܐܗܐ ܐܣܘܪܐ ܡܐܟ ܚܕ ܓܫܪܐ ܥܒܕܚ ܠܗ، ܒܝܠܘܟܘܢ، ܒܝܠ ܕܐܢܝ، ܒܝܠ ܟܠ ܐܢܝ ܝܠ̈ܐ ܘܒܢܬ̈ܐ ܘܐܢܫ̈ܐ ܦܪ̈ܝܫܐ ܕܐܝܬܠܢ ܝܠܝܦܐ ܘܠܐ ܝܠܝܦܐ ܓܘ ܐܘܡܬܢ. ܐܚܪܢܐ ܠܐ ܝܘܢ ܒܝܕܥܝܐ، ܐܢܐ ܠܐ ܝܘܢ ܡܠܠܐ، ܠܐ ܗܡܙܡܢ، ܐܕܝܘܡ ܩܐ ܓܗܐ ܩܕܡܝܬܐ ܝܠܗ ܕܐܟܝ ܟܣܠܘܟܘܢ ܗܘܡܙܡ ܠܝ. ܡܣܒܒ ܐܝܡܢ ܒܬܦܩܐ ܝܘܬ ܒܪܒܝܐ ܘܡܠܦܢܐ، ܬܪܩܘܠܐ ܝܘܬ. ܐܢܐ ܠܐ ܝܘܢ ܬܪܩܘܠܐ ܡܣܒܒ ܪܒܝ ܡܝܟܐܝܠ ܠܐ ܝܘܢ ܓܫܘܩܐ، ܩܕ ܠܐ ܬܪܩܠܢ ܒܗܡܙܡܬܐ ܕܡܓܕ ܙܕܥܚ ܝܠܗ. ܐܢܐ ܠܐ ܝܘܢ ܡܫܦܘܪܐ، ܡܢ ܟܠ ܠܒܝ ܒܐܡܪܐ ܝܘܢ. ܗܪ ܗܕܐ، ܪܒܝ ܣܡܝܪ ܚܘܫܒܐ. ܐܦܢ ܪܒܝ ܣܡܝܪ ܚܘܫܒܐ ܠܫܢܐ ܕܝܢ ܡܐܟ ܪܒܝ ܡܡܘ ܠܐ ܝܠܗ ܨܦܝܝ ܩܪܝܘ، ܐܝܢܐ ܚܕ ܦܪܨܘܦܐ ܝܠܗ ܪܒܐ ܗܘܢܢܐ، ܪܒܐ ܐܘܡܬܢܝܐ. ܐܢܐ ܓܘ ܕܐܢܝ ܥܕܢܬ̈ܐ ܕܩܕ ܡܢܗ ܐܝܬܠܢ ܝܗܒܠܬܐ ܫܩܠܬܐ، ܕܡܓܕ ܚܕ ܦܪܨܘܦܐ ܝܠܗ ܕܩܪܢܐ. ܪܒܝ ܡܝܟܐܝܠ ܡܡܘ، ܟܡܐ ܕܬܢܚ ܒܘܬ ܕܝܗ ܓܘ ܕܐܢܝ ܗܡܙܡܢ̈ܐ ܕܐܢܐ ܒܝܕܥܝܐ ܝܘܢ، ܠܐ ܗܘܐ ܚܕ ܡܢܕܝ. ܝܥܢܝ ܪܒܝ ܡܝܟܐܝܠ ܡܡܘ ܚܕ ܣܬܘܢܐ ܝܠܗ، ܚܕ ܣܬܘܢܐ ܝܠܗ ܪܒܐ ܪܒܐ ܓܘܪܐ، ܠܐ ܚܕ ܚܫܬܐ ܕܚܕ، ܪܒܐ ܪܒܐ ܓܘܪܐ. ܩܕ ܐܗܐ ܣܬܘܢܐ ܠܐ ܝܗܘܐ ܗܪ ܗܕܟܐ ܡܢܦܘܠܐ، ܒܕܐܗܐ ܣܬܘܢܐ ܟܐ ܡܨܚ ܓܢܢ ܣܢܕܚ ܠܗ. ܣܬܘܢܐ ܒܝܕܥܝܬܘܢ ܡܘ ܝܠܗ؟ ܓܘ ܒܬܘ̈ܬܐ ܩܕ ܒܥܝܢܐ ܒܢܝ ܠܗܘܢ، ܡܚܝܢܐ ܕܚܕ، ܡܘ ܐܡܪܢ ܪܒܝ ܡܝܟܐܝܠ؟ ܦܝܠܪ̈ܐ، ܦܝܠܪ̈ܐ. ܐܝ، ܩܕ ܒܬܘ̈ܬܐ ܠܐ ܬܠܚܝ. ܪܒܝ ܡܡܘ ܚܕ ܡܢ ܕܐܢܝ ܣܬܘܢ̈ܐ ܝܠܗ ܕܡܓܕ ܓܘ ܕܐܗܐ ܐܘܡܬܐ، ܓܘ ܕܐܗܐ ܝܘܡܐ ܕܐܕܝܘܡ. ܘܐܗܐ ܐܢܫܐ ܠܙܡ ܫܩܠܚ ܝܘܬܪܢܐ ܡܢ ܚܘܫܒܗ، ܡܢ ܬܚܡܢܝܬܗ، ܡܢ ܗܡܙܡܝܬܗ، ܡܢ ܝܘܠܦܢܐ ܕܐܝܬܠܗ. ܐܢܐ ܪܒܐ ܓܗ̈ܐ ܩܬܝ ܗܝܘܪܐ ܝܠܗ، ܐܡܪܢ ܪܒܝ ܡܝܟܐܝܠ ܗܕܟܐ ܒܬ ܝܠܗ، ܐܡܪܐ ܟܬܒ ܫܕܪܐ ܒܐܝܡܐ ܕܐܙܠܢ ܟܣ ܝܠ̈ܐ ܙܥܘܪ̈ܐ ܥܕܢܐ ܓܘ ܡܕܪܫܬܐ ܝܬܝܒܚ ܡܠܘܦܐ ܝܘܢ، ܐܝܡܢ ܦܬܚܢ ܚܙܢ ܡܘ ܚܠܛܐ ܟܬܝܒܐ ܝܘܢ. ܪܒܐ ܚܠܛܐ ܟܬܝܒܐ ܝܘܢ. ܣܒܒ ܒܟܬܒܐ ܝܘܢ، ܐܝܢܐ ܙܩܦܐ ܙܠܡܐ ܓܪܡܛܝܩܝ ܨܦܝܝ ܠܐ ܝܘܢ ܒܝܕܥܝܐ. ܪܒܝ ܡܝܟܐܝܠ ܡܠܘܦܐ ܝܠܗ، ܐܝܡܢ ܕܒܝܠܦܐ ܝܘܢ، ܒܚܙܝܐ ܝܘܢ، ܩܐ ܓܗܐ ܐܚܪܬܐ ܓܪܘܒܐ ܝܘܢ ܕܘܙ ܥܒܕܢ ܠܗ. ܐܚܬܘܢ ܙܐ ܗܕܟܐ، ܡܢ ܕܐܗܐ ܥܕܢܐ ܠܐ ܡܥܒܪܢ، ܐܕܝܐ ܐܢܐ ܥܕܢܐ ܕܝܘܟܘܢ ܪܒܐ ܫܩܝܠܐ ܠܝ. ܐܝܢܐ ܐܗܐ ܕܩܪܢܬܐ ܝܠܗ، ܐܗܐ ܠܐ ܡܢܫܝܬܘܢ ܠܗ، ܐܚܢܢ ܒܬ ܐܙܠܚ ܟܠ ܕܘܢܝܐ، ܘܐܢܫ̈ܐ ܕܓܘ ܕܐܗܐ ܕܘܢܝܐ ܬܡ ܒܬ ܐܙܠܝ. ܡܪܐ ܕܙܘܙ̈ܐ، ܦܩܝܪ̈ܐ ܡܣܟܢ̈ܐ، ܝܢ ܐܢܝ ܕܝܢܐ ܥܬܝܪ̈ܐ، ܟܠ ܐܙܠܝ ܝܢܐ. ܐܝܢܐ ܗܘ ܡܢܕܝ ܕܩܕ ܡܢܕܝܢ ܒܬ ܦܐܫ، ܒܬܪ ܙܘܙ̈ܐ ܚܕ ܐܢܫܐ ܠܐ ܐܬܐ. ܝܠܢ ܘܢܘܓܢ ܒܘܬ ܙܘܙ̈ܐ ܒܬ ܦܠܫܝ، ܕܐܟܝ ܦܠܝ ܠܗܘܢ ܫܩܠܝ ܣܗܡܐ ܩܐ ܓܢܝܗܝ. ܐܝܢܐ ܝܘܠܦܢܐ ܦܝܫܢܐ ܝܠܗ. ܫܡܐ ܕܪܒܝ ܡܝܟܐܝܠ ܡܡܘ ܡܢ ܐܕܝܘܡ ܗܠ ܕܪܐ ܒܬ ܦܐܫ ܓܘ ܬܫܥܝܬܐ. ܐܝܟ ܐܢܫܐ ܠܐ ܡܨܐ ܫܚܠܦ. ܪܒܝ ܣܡܝܪ ܚܘܫܒܐ ܒܬ ܦܐܫ ܥܠ ܓܘ ܕܗܘ ܦܘܬ ܕܝܠܗ ܦܘܠܚܢܐ. ܐܝܐ ܝܕܥܝܬܘܢ ܠܗ ܩܕ ܐܚܬܘܢ، ܚܕ ܓܗܐ ܐܚܪܬܐ ܬܢܢ، ܐܚܬܘܢ ܫܪܓܐ ܩܕ ܬܦܢܬܐ ܕܐܗܐ ܐܘܡܬܐ ܝܬܘܢ. ܠܐ ܚܫܒܝܬܘܢ ܡܐ ܒܝܕܥܝܐ ܝܠܗ ܩܬܢ. ܒܬܪ 10، 15 ܫܢ̈ܐ، ܐܝܡܢ ܕܗܘܐ ܠܘܟܘܢ 25 ܫܢ̈ܐ، ܩܪܐ ܠܘܟܘܢ ܓܘ ܒܝܬ ܨܘܒܐ، ܗܝ ܥܕܢܐ ܒܬ ܝܕܥܝܬܘܢ ܐܢܝ ܐܢܫ̈ܐ، ܗܘ ܐܢܫܐ ܡܢ ܐܘܪܡܝ ܐܬܝܐ ܝܗܘܐ ܠܐܟܐ، ܡܐܝܟܐ ܐܬܝܐ ܝܗܘܐ، ܡܘ ܝܗܘܐ ܒܐܡܪܐ. ܗܝ ܥܕܢܐ ܒܬ ܝܕܥܝܬܘܢ، ܐܘܦ ܐܚܬܘܢ ܒܬ ܬܢܝܬܘܢ ܩܐ ܐܚܪܢܐ. ܗܘܝܬܘܢ ܒܣܝܡ̈ܐ، ܗܡܫܐ ܚܕܝܐ، ܠܐ ܐܚܟܝ ܓܘ ܕܪܣܘܟܘܢ، ܗܘܝܬܘܢ ܚܘܒܢ̈ܐ ܟܣ ܒܒܐ ܝܡܘܟܘܢ، ܟܣ ܚܒܪ̈ܘܬܘܟܘܢ، ܗܘܝܬܘܢ ܡܣܡܢ̈ܐ ܕܒܠܐ ܥܠ ܠܫܢܘܟܘܢ. ܐܗܐ ܠܫܢܐ ܠܐ ܬܪܦܚ ܠܗ. ܐܢ ܐܕܝܘܡ ܐܚܬܘܢ ܠܐ ܝܕܥܝܬܘܢ ܘܐܢܐ ܡܘ ܐܡܪܢ، ܐܚܬܘܢ ܣܗܡܐ ܙܘܕܘܟܘܢ ܕܥܝܪܩ، ܣܘܪܝܐ ܘܒܝܬ ܢܗܪܝܢ ܘܠܘܒܢܢ، ܕܘܟܢ̈ܐ ܐܚܪ̈ܢܐ، ܐܢܐ ܡܢ ܐܘܪܡܝ. ܐܝܢܐ ܟܡܐ ܨܦܝܝ، ܒܥܒܪܬܐ ܕܚܕ ܚܕܟܡܐ ܫܢ̈ܐ ܡܢܕܪܫ ܕܝܬܘܢ ܦܪܡܘܝܐ، ܐܦܢ ܕܚܕܟܡܐ ܗܡܙܡܢ̈ܐ ܠܐ ܝܕܥܝܬܘܢ ܠܗ، ܐܝܢܐ ܐܠܗܐ ܠܘܕܠܐ ܒܝܕܥܝܬܘܢ ܡܘ ܝܘܚ ܒܐܡܪܐ. ܗܘܝܬܘܢ ܒܣܝܡ̈ܐ، ܛܥܢܢ ܡܢܬܐ ܝܘܚ ܡܢܘܟܘܢ. ܬܢܚ ܒܥܝܘܟܘܢ ܝܘܚ ܡܢ ܟܠ ܠܒܢ، ܗܡܫܐ ܗܘܝܬܘܢ ܚܕܝܐ ܘܦܨܝܚܐ ܡܢܬܝܢ̈ܐ ܓܘ ܕܪܣܘܟܘܢ. ܐܕܝܘܡ ܟܠܫܝܬܘܢ، ܩܐ ܩܘܕܡܐ ܒܬ ܡܛܝܬܘܢ ܠܚܕ ܕܪܓܐ. ܐܢܐ ܟܠܬܝ ܬܪܝ ܟܠܬ̈ܐ ܐܝܬܠܝ، ܡܘܢܫܝ ܠܝ ܬܢܘܡܐ، ܬܠܬܐ ܒܢܘܢ̈ܐ ܐܝܬܠܝ، ܬܪܝ ܒܢܘܢ̈ܐ ܓܒܝܪ̈ܐ ܝܢܐ، ܐܝܬܠܝ ܐܪܒܥܐ ܢܘܓ̈ܐ. ܟܠܬܝ ܕܬܪܝ ܐܘܦ ܐܢܝ ܡܢ ܐܘܪܡܝ ܝܢܐ، ܚܕ ܝܘܡܐ ܬܙܐ ܐܬܝܬܐ ܝܗܘܐ ܠܐܟܐ، ܩܬܘ ܠܐܟܐ ܓܘ ܗܘܠܢܕ، ܩܬܘ ܐܡܝܪܝ ܩܪܝ، ܟܠ ܗܡܙܡܢ ܕܐܕܝܘܡ ܩܪܝܬܐ، ܟܠ ܚܕ ܗܡܙܡܢ 1 ܝܘܪܘ ܝܠܗ. ܐܝܐ ܨܦܝܝ ܠܐ ܝܗܘܐ ܬܘܚܡܢܬܐ ܐܢܐ ܡܘ ܐܡܝܪܝ، ܚܫܬܐ ܝܠܗ ܩܐ ܪܒܝܘ ܗܘܠܢܕܝܐ، ܐܡܝܪܬܐ ܝܠܗ ܩܕ ܚܡܝܢܝ، ܒܒܐ ܕܓܘܪܝ ܐܡܪܐ ܝܠܗ، ܟܠ ܗܡܙܡܢ ܕܐܕܝܘܡ ܝܠܦܬܐ ܕܐܟܝ ܡܘܦܪܡܬܘܢ ܠܗ ܠܐ ܝܘܢ ܒܝܕܥܝܐ، ܟܠ ܗܡܙܡܢ ܕܐܕܝܘܡ ܝܠܦܬܐ، ܟܠ ܡܢܝܗܝ 1 ܝܘܪܘ ܛܝܡܐ ܝܠܗ. ܐܝܬ ܥܡܬܐ ܐܡܝܪܐ ܗܘܐ ܠܐ ܝܘܢ ܒܝܕܥܝܐ ܐܒܐ ܡܘ ܐܡܝܪܐ ܝܠܗ. ܐܢܐ ܡܘܦܪܡܐ ܠܝ، ܐܢ ܗܡܙܡܢ ܕܐܕܝܘܡ ܝܠܦܝܬܘܢ ܠܗ، ܟܠ ܚܕ ܡܢܝܗܝ 1 ܝܘܪܘ ܝܠܗ. ܒܕܐܢܝ ܝܘܪ̈ܘܝܐ ܪܒܐ ܙܘܙ̈ܐ ܦܠܛܝܬܘܢ. ܒܕܐܢܝ ܗܡܙܡܢ̈ܐ ܪܒܐ ܙܘܙ̈ܐ ܒܬ ܗܘܝ ܠܘܟܘܢ. ܐܝܢܐ ܡܢܕܪܫ ܒܬ ܣܢܩܝܬܘܢ ܐܠ ܠܫܢܢ، ܡܢܝ ܝܘܚ، ܐܠ ܠܫܢܢ ܗܡܙܘܡܐ ܝܘܚ ܡܘܕܝ. ܗܘܝܬܘܢ ܒܣܝܡ̈ܐ، ܡܢܬܝܢ̈ܐ ܗܘܝܬܘܢ، ܦܘܫܘܢ ܒܫܝܢܐ. ܩܪܒܢ ܩܘܪܒܝ ܐܢܬ ܝܐ ܒܒܝ، ܒܩܪ ܡܢܝ ܐܟܐ ܪܒܝ، ܠܟܠ ܫܘܐܠܐ ܕܡܢܝ ܓܒܝ، ܚܕܝܐ ܒܗܘܝܬ ܡܢ ܓܘܘܒܝ. ܐܢܬ ܝܐ ܝܡܝ ܕܝܘܬ ܥܡܝ، ܒܟܠ ܚܕܘܬܐ ܫܡܥܝ ܡܢ ܦܘܡܝ، ܠܐܢ ܦܘܢܝ̈ܐ ܕܝܢܐ ܚܠܡܝ. ܝܢܐ ܥܡܝ. ܢܐ. ܚܘܠܡܝ. ܝܢܐ ܚܘܠܡܝ. ܪܒܝ ܣܟܚܠ ܬܢܝ. ܗܘܝܬ. ܗܘܝܬ ܦܨܝܚܬܐ ܘܚܩܝܪܬܐ ܒܫܡܝ. ܚܝܬ. ܐܢܬ ܐܚܘܢܝ ܘܐܢܬ ܝܐ ܚܬܝ، ܬܝܡܘܢ ܠܟܣܠܝ، ܣܢܘܕܘܢ ܩܬܝ، ܝܠܘܦܘܢ ܛܒܬܐ ܡܢܗܪܝܬܝ ܕܝܢܐ ܚܩܪܐ ܠܐܒܗܬܝ، ܡܡܘܢܬܝ ܘܚܠܘܬܝ، ܥܡܬܬܝ ܘܐܘܦ ܚܠܬܘܬܝ، ܪܒܐ ܒܦܨܚܝ ܒܐܢܝ ܣܒ̈ܬܝ ܕܝܢܐ ܢܒܝ̈ܐ ܡܬܚܡܢܝܬܝ. ܚܝܐ ܓܢܟ، ܚܝܐ ܓܢܟ. ܐܢܐ ܐܝܟ ܕܩܪܝܬܘܢ ܫܥܪ̈ܐ، ܕܝܡܐ ܚܕܟܡܐ ܩܨܬ ܗܩܝܬ، text ܗܩܝܬ. ܝܐ، ܦܐ. ܗܐ، ܝܠܗ ܩܨܬ ܐܢܐ ܘܒܢܝ̈ ܣܘܪ ܟܬܝܒܐ ܠܗ. ܐܚܬܘܢ ܟܬܝܒܬܘܢ. ܝܥܢܝ ܡܢ ܬܚܡܢ ܕܘܟ. ܫܡܗ ܥܫܬܪ ܡܕܪܢܬܐ. ܚܕ ܝܘܡܐ ܡܢ ܝܘܡܢ̈ܐ ܩܪܝܪ̈ܐ ܕܣܬܘܐ، ܒܥܕܢܐ ܕܥܨܪܬܐ، ܒܨܠܝܐ ܝܗܘܐ ܡܛܪܐ ܚܝܠܢܐ، ܘܫܡܝܐ ܪܒܐ ܝܗܘܐ ܥܝܒܢܬܐ. ܐܝܬ ܗܘܐ ܚܕܐ ܒܪܬܐ ܙܥܘܪܬܐ، ܦܩܝܪܬܐ، ܫܡܗ ܫܘܫܢ، ܕܝܗܘܐ ܩܘܪܒܐ ܠ12 ܫܢ̈ܐ. ܬܘܬܐ ܗܘܐ ܫܘܫܢ ܠܐܪܥܐ ܘܩܢܝܣܬܐ ܩܘܪܒܐ ܕܚܕܐ ܕܘܟܢܐ ܓܘ ܫܘܩܐ ܕܡܕܝܢܬܐ. ܡܙܒܘܢܐ ܘܪ̈ܕܐ ܩܕ ܩܢܝܐ ܗܘܐ ܚܕܐ ܟܡܝܘܬܐ ܕܙܘܙ̈ܐ ܕܗܝܪܐ ܠܒܒܗ، ܠܢܝܫܐ ܕܡܓܡܪܬܐ ܕܚܕܟܡܐ ܣܢܝܩܘܝܬ̈ܐ ܕܒܝܬܐ. ܒܣܡܐ ܓܢܟ. ܐܢ ܝܕܥ، ܐܝ ܡܟܡܠ ܟܡܠ ܐܝ. ܐܘܟܝ. ܚܕܐ ܒܟܬܐ ܫܡܗ ܫܡܝܪܡ ܥܡ ܒܪܬܗ ܥܫܬܪ ܦܠܛ ܠܗܘܢ ܡܢ ܚܕܐ ܕܘܟܢܐ ܕܠܒܫܐ ܝܢ ܓܘܠ̈ܐ، ܘܡܢ ܫܢܬܢܝ ܚܙܐ ܠܗܘܢ ܐܝ ܒܪܬܐ ܦܩܝܪܬܐ. ܦܝܫ ܠܗ ܠܒܐ ܕܥܫܬܪ ܘܪܒܐ ܣܩܕ ܠܗ ܐܝܡܢ ܕܚܙܐ ܠܗ ܠܐܝ ܦܩܝܪܬܐ ܕܝܗܘܐ ܒܥܘܡܪܐ ܝܢ ܫܢ̈ܐ. ܒܘܩܪܗ ܥܫܬܪ ܡܢ ܝܡܗ ܘܐܢ ܡܨܝܐ ܕܡܕܥܪܐ ܝܢ ܗܝܪܐ ܠܐܝ ܒܪܬܐ ܘܙܒܢܐ ܚܕܐ ܟܟܝܬܐ ܚܠܡܬܐ ܩܐ ܒܪܬܐ ܣܢܝܩܬܐ. ܚܕܐ ܠܗ ܝܡܐ ܕܥܫܬܪ ܒܬܚܡܢܬܐ ܕܒܪܬܗ ܠܙܒܢܐ ܕܐܝ ܕܫܢܐ. ܒܣܡܐ ܓܢܟ. ܒܣܡܐ ܓܢܟ. ܦܪܩ ܠܗ ܝܥܢܝ ܡܢܕܪܫ. ܒܣ. ܝܠܐ ܒܣܝܡܐ ܪܒܐ ܠܟܠ ܚܕ ܡܢܕܝ. ܒܣܝܡܐ ܪܒܐ. ܘܗܘܝܬܘܢ ܪܒܐ ܫܠܡܐ ܩܐ ܐܒܗܘܟܘܢ، ܩܐ ܢܫ̈ܐ ܒܝܬܐ. ܗܘܝܬܘܢ ܡܡܝ ܣܝܕܝ. ܝܐ، ܡܙܝܬ، ܡܙܝܬ. ܒܫܝܢܐ، ܒܫܝܢܐ. ܒܫܝܢܐ، ܒܫܝܢܐ. ܒܫܝܢܐ، ܒܫܝܢܐ.